နိုင်မဲစတိုရီချန်နယ်ကိုချစ်ခင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါရှင်။ဒီကနေ့မှပရိသတ်ကြီးနားဆင်ဖို့အတွက်ရွေးချယ်တင်ဆက်ပေးလာတဲ့ဇာလံတစ်ပုဒ်ကတော့စိုင်းဆရာဒေဝတာရေးသားထားတဲ့ဝိညာဉ်ခေါင်းတလားဆိုတဲ့ဇာလံလေးပါရှင်။ဟုတ်ကဲ့ပါ။ဘယ်လိုဇာလံလေးဖြစ်မလဲဆိုတာကိုတော့ဇာလံလေးကိုအခုပဲတင်ဆက်လိုက်ပါပြီ။မြို့ကြီးပြကြီးဖြစ်တဲ့ရန်ကုန်မြို့ရဲ့အလွန်စီကားလာတဲ့ကမာယောလဲတန်းလမ်းမလိုနေရာမျိုးမှာအထံမြေအဆောက်အုံကြီးတွေစူပါမားကတ်ကြီးတွေအစင်မြေလူသုံးကောင်ပစ္စည်းအယောင်းဆိုင်ကြီးများကြမှာတစ်ထက်ပြင်အောင်အိမ်ဟောင်းလေးတစ်လုံးတည်ရှိနေပုံကစိတ်ဝင်စားဖွယ်ရမြင်ခွင်ဖြစ်လို့နေပါတယ်။သို့တော်လည်းထွင်ကလေးထဲမှာရောင်းတဲ့ပစ္စည်းတွေကတော့လူစိတ်ဝင်စားမှုနဲ့ပါလာတယ်။ရှေးအောင်ပစ္စည်းတွေနဲ့ပြည့်နေတဲ့အဲ့ဒီအိမ်ကလေးထဲရှိစပွဲခုံတစ်လုံးပေါ်မှာမိအိမ်ကလေးထွန်ပြီးတော့ရဲမိုးတယောက်ရှေးအောင်ပေးစားပရပိုက်တွေကိုဖတ်ရှုလေ့လာနေပါတယ်။ထိုခိုက်မှာအဖြူရောင်အမိုးပွင့်ကားလေးဆိုင်ရှိသူရောက်လာပါတယ်။ကားပေါ်မှာဆင်းလာတဲ့ရွှေအိုရောင်စပင်ပိုင်ရှင်မိန်းကလေးအားလမ်းတော်လမ်းလာများငေးချီသွားကြတယ်။သူမဆိုင်ထဲကိုဝင်လာပြီးတော့ခင်းကျင်းထားတဲ့ပစ္စည်းတွေထဲမှာသဲနိုင်တလုံးကိုကောက်ယူပြီးတော့စပွဲခုံတွင်ထိုင်နေတဲ့ရဲမိုးစီကိုရောက်လာပြီးဒါဘလောက်လဲ။ဟာနှင်းမလားဘယ်တော့ရောက်နေတာလဲ။နှင်းဘက်အိမ်ကစတိုင်ကြလာပါတဲ့အန်ဖီနီကမျက်မှန်ကိုချက်ပြီးတော့ရဲမိုးရဲ့ရှေ့မှာဝင်ထိုင်လိုက်ပါတယ်။ကိုရဲ့ရည်စားလာတာတောင်စိတ်တွေကဘယ်ရောက်နေရလဲလုပ်ငန်းရှင်ကြီးရဲ့မဟုတ်ပါဘူးနှင်းရဲ့ကိုအလုပ်ထဲစိတ်နေသွားလို့ပါရဲမိုးနဲ့နှင်းပန်းအိမ်မှာတကုံတက်ကတူအင်္ဂလိပ်မီဂျာတွင်တွေ့ခဲ့ခြင်းမှာအချောအလာလေးလည်းဖြစ်ပတ်စံကလည်းချမ်းသာနေတော့တကြောင်လုံးကစိတ်ဝင်စားတာမဆန်းပါဘူးထို့တူနှင်းပန်းအိမ်ရဲ့အချစ်ကိုရဖို့ရဲမိုးလိုလူတယောက်အတွက်တော့မလွယ်ကူလားပါရဲမိုးနှိပ်ရှည်လာများအနွန်တာခံပြီးတော့ခဲရခဲဆက်ဖြစ်သူမရဲ့အချစ်ကိုရအောင်စူးစမ်းနိုင်ခဲ့တယ်နေမအိမ်ကလည်းရဲမိုးကိုတော်လေးချစ်ရှာပါတယ်။ဒါကြောင့်ပင်ကြောင်းပြီးတော့ရဲမိုးဝါသနာပါတဲ့ရှေးအောင်ပစ္စည်းဆိုင်လေးဖြစ်မြောက်နေမအိမ်ကပဲငွေရည်ကြီးအဖြစ်ပြီးခဲ့ပါတယ်။နေဈေးဝယ်ရင်လည်းစဉ်းစားမိသေးတယ်။ကိုမိုးဆိုင်အတွက်ငွေလိုရင်လူနေမယ်လို့ထင်လို့အိတ်စက်ကိုဆွဲဖွင့်ပြီးအထဲမှကပြားလေးတစ်ကပ်ကိုထောက်ယူလိုက်ပါတယ်။ရော့ကတ်ရပါတယ်နေရဲ့လောလောဆယ်တော့မလို့သေးပါဘူး။ယူထားလိုက်ပါလူရင်ထုတ်တော့မယူရင်စိတ်ဆိုးမှာနော်ကိုမိုး။ဟာစိတ်မဆိုးနဲ့နော်နေယူထားပါမယ်ဗျာ။ဆိုင်တိုင်းပြီးရင်အိမ်လေးပါလေးလာလေပါအောင်ကုမှုရဲ့ဒီညလာခဲ့ညစာနှင်းစီစဉ်ပေးမယ်မိဘများကမိုးကုတ်မှနေပြီးတော့ကြောက်စိတ်များလို့ဒီမို့နှင်းမအိမ်ကျောင်းတက်စင်ကနေရန်အင်းလျာလဲမှာခြံကျဲကြီးတစ်ချံဝယ်ပေးထားတယ်သူမတယောက်တည်းအိမ်ပေါ်အကူများနဲ့ရန်ကုန်မှာတယောက်တည်းလာနေချင်မှာလာချင်ပါတယ်နေရင်ဒါပေမဲ့အခုလာရတော့ပရပိုက်တွေစီရမှာတညလုံးပြီးမှတော့မဟုတ်ဘူးစိတ်မဆိုးပါနဲ့နော်နှင်းမနေ့ပြန်ကုမှုလာခဲ့ပါမယ်ဒါဆိုရင်လည်းပြီးတော့လေနှင်းပြန်မယ်ရဲမိုးကထိုင်နေရာမှာထားပြီးတော့ချစ်သူရဲ့နှကန်းလေးကိုနှုတ်ဆက်အနံလေးပေးလိုက်ပါတယ်။ကဲနှင်းပြန်တော့နော်။ကားရဲ့ဘေးနားထိလိုက်ပို့ပြီးတော့လက်ပြနှုတ်ဆက်ကဆိုင်ထဲကိုပြန်ဝင်လာခင်းလိုက်ပါတယ်။ည2နာရီပင်ထုတ်ပြီးရှေးဟောင်းနယံကနာရီဟောင်းကြီးမှမိတမ်းပင်နာရီထဲမှာပင်နယံခွေးသွားစိတ်တွေကိုမျက်လုံးထဲမြင်အောင်လာတယ်။ပီဇာရီခဏချရင်စဉ်းစားကဝင်မိပါတယ်။ဒီနာရီတွေကြောင့်အချိန်တွေဖြစ်ပေါ်လာရတယ်။နာရီကဘသူကစတင်တီထွင်ခဲ့တာလဲ။အချင်းဆိုတာကိုဘသူကစတင်တတ်မှတ်ခဲ့တာလေထိုတွေးဟာသူ့ရဲ့စိတ်ကိုလွမ်းမှုသွားစေပါတယ်အဲ့ဒီချိန်မှာမိရပြတ်တောက်သွားတယ်တပြိုင်တည်းဆိုသလိုတကားခောက်တန်ကိုပါရဲမှုကြားလိုက်ရတော့ဟင်ဒုက္ခပါပဲအချင်းမတော်စီဘသူများပါလဲဘသူလဲဟေ့ကိုအောင်တင်လွတ်လိုက်တာပါရဲမှုသဘောပေါက်သွားပါတယ်ဘာပြောစရာရှိလို့လဲမင်းခန့်ကျွေးယူသွားတယ်စေဖို့ထည့်ပေးလိုက်ပါတဲ့ကြီးနေသောစိတ်ကလေးပင်အဝေးသို့လွင့်ထွက်သွားပါတယ်ငါတောင်တော့ဖို့မရှိတာမင်းကိုဘယ်လိုပေးရမှာလဲကိုအောင်တင်းကိုအချိန်ထက်ဆောင်ပေးပါလို့ပြောပြီးသွားကွာရဲမိုးတောင်းတော့မှန်မှန်နဲ့အပြင်ပန်းပါလို့ကိုလှမ်းအောင်ပြောလိုက်တယ်မရဘူးကိုအောင်တင်းကအခုညတွင်ကျင်းမယ်ထည့်ပေးလိုက်ပါလို့မှာလိုက်တယ်နောက်ပြီးတော့မှာလိုက်သေးတယ်မပေးဘူးဆိုရင်ခင်ဗျားရဲ့ကောင်မလေးအိမ်မှာသွားတောင်းမယ်တဲ့အဲလိုပြောတော့ရဲမိုးပြပြတလေးတကားဖွင့်ရတော့တယ်ဖွင့်ကြည့်တော့အောင်တင်းရဲ့တပည့်တဲမောင်ဟာကွာအဲလိုတော့မလုပ်ပါနဲ့နောက်တာမှာကွာတပတ်ပဲစောင့်နိုင်မယ်တဲ့အဲလိုပြောပြီးထွက်သွားတယ်။တဲမောင်ရဲ့ဇောပြင်ကိုကြည့်ရဲမိုးစိတ်ညစ်ညူးစွာကြံ့ခဲ့ပါတယ်။မင်းခန့်ကသူ့ရဲ့အခြေဆောင်တငယ်ချင်းကားအစီတန်းဖြစ်ပြီးအောက်ပိုင်းတည်သွားတယ်မို့ဖွေးချင်းနဲ့သွားလာလှုပ်ရှားနေရသူမိုးရပါမဟုတ်တလို့ပိုလီယိုလည်းမဟုတ်၍ပြန်ကောင်းနိုင်တယ်လို့ဆိုတော့လေအခုချိန်ထိဝီချဲဖြစ်တာ။အောက်ပိုင်းတည်ပြီးကလေးကဆရာဝန်ညွှန်ကြားမှုဖြင့်မော်ဖေးဒါယာစီပင်တို့ကိုတရားဝင်တောက်သုံးနေရသူနာကျင်တိုင်းအဲ့ဒီဆယ်ရီကိုတောက်သုံးနေရမှာအိုဗာဒိုးစ်ဖြစ်လာတယ်။သုံးဆွဲရတဲ့အကျင့်ရအတွက်များလာတဲ့အခါတရားဝင်ဝေခွင့်ရသည့်စင်နဲ့မလုံလောက်တော့အဲ့ဒီအခါတရားမဝင်စေမျိုးသုံးဆွဲခဲ့ရမှာဆေးဆွဲပြီးတော့အစည်းအသမဖြစ်မှမသိဖြစ်ခဲ့ရတယ်။အဲ့ဒီဆေးတွေကိုရဲမှုအမြင်မပြတ်ဝယ်ပေးရတယ်။မကြမကြသူ့စီလာပြီးတော့မင်းခန့်ဒုက္ခပေးမြေပါ။အဲ့ဒီနောက်
ปรับไปปองที่เชียบยันทายแล้วเลือกสาเลือกกูเสร็จแล้วนี่ไรเด้เลือกเทสังเวนตัวยี่เชิงกูตัดที่มาผิวมีรอบ้าเขาถามลูกเมียเอ็ดเชนารอมาตัวเอียร์เลยเว้นเอไลปารอเลยไซฟงก็เสร็จมาเปลี่ยนมีนี่เด้ทุกฟงแต่จ้าเชียบมูมาท่าเจนท่าเจนเพียโนลายาบาร์เลยฮัลโหลอเมชิวาเชียบวิสิตคูปยาจันโลวาตายเด็กเป็นมาผิวนี่แต่งก็แต่ช่วยคัดจีจีอพาวดียาวยี่แต่มิวโอเคเปล่าเปล่ามาลาจียามเลยเปล่า แต่เล่นเจ้าแดนไปมาวะเชื่อมูกาลิซากุนมาหลายปีจนเอาลายแค่แม่พ่อไอ้ยิ้มว่าติดใจเลยนูนูเจงก้าวมองทัวร์ลายาดีโมเชื่อมูแต่หุ่นนี่เลยแต่เล่นจ้าจีกูพยายามติดกับเซมิชิโร่คือรู้ใช่ไหมตัวจวดดอกชิลิอาลุนุนี่เลยไอ้หน้าพ่อปีเด็กเลยสาใจก้าวมองลาเกเรยิ้มส่งไปจับบีแต่เป็นอุจิมยานิปีเนี่ยนี่เลยฉันจิตใจเสียยาวมาตัวเอกาฉันไล่ไป ฉันได้ข่าวมาลูกเป็นบ้าป่วยในปีนี้ปีที่แล้วเชื่อเวลามาเชื่อเขาเลยยามยามพี่เอ็งอุจิตลงกูดูแลยาวาเลยเชื่อมูเอ็งได้ข่าวมาใช้ทารีเข้าลองลีกูเลี้ยงไรเด้ถ้าก้าก้าแมงกวัดจิกเลียมยาจะทารีด้วยเอ็งเนี่ยกูเชื่อมูเลี้ยงยาวาเลยเอ็งเนี่ยมาเลี้ยงนี่เด้เลิกกันเลยทารีตลงกูถ้าก้าวมาตัวมีด้วยในยาเลยเอริกเลยทารียังตัวตีทีประตูมาทรมลายวีเชื่อมูน่ารู้ใจมันได้ก้าวกูทักเข้าไรเด้ ป้ามาทูชาลูมันก็ยังน่ากันเอเทกูพิวจีมีเดทุสิมาอันไม่รีบยาเอ็งเนี่ยมามันก็น่าเก็บไปดออันนี้แกปล่อยอะไรไม่น่าจะคุยจ้าเชื่อมูแล้วตัวไปดอนอกเขาโซลายาวาเลยเอเทมาตัวกูจีนี่แหละพ่ออุจิติยากูด้วยเอเกะเทมาตัวเยี่ยชิยาพิเศษยังไม่เลยสังเกตุแต่ก็น่าเก็บไว้ท่องพยาไรไป พ่อสิกาภาษาการ์ดคงมาไม่เปลี่ยวเองเอ็งพี่กูเล่นอยู่ทุกอย่างเลยเด้เอ็งพี่นายกูร้องเงยตลงชินเอ็งพี่ลูชีผมมาปอบ้าเชื่อมูกาเลยเอริกูร้องลิสิกูตาชอบตัวอะไรไปเลยกูร้องด้วยการสวยพูนไรตีเน่เอเทมาชอบว่านี่เลยพี่สิอุดูสารีกูตาดูยาเลยที่พ่อที่อ่ะเงาพายังมาหมุลเลยน้องยังน้องเนี่ยละมันติวไอ้ลูกเส้นสายกูร้องเนี่ยกูเล็บแปดจีบีเดียวเทนี้ตัวอะไรไปเลยกูร้องยังต้องเดินยามาแต่เล็บแปดสายจีเอาทาร์เลย ป้องเชียจิตกูด้วยอันนั้นตัวตัวไปก็เอ้ยตาเล็บสาจิโก้สวยเพลย์ไปจงท่าเพียบเชลเอาทาร์เลยก็เอาเป็นเลยอย่าพี่เชียงเขาตลาดจิโก้ด้วยลายยาเลยด้วยเชียงมือตัวจ้าตัวมาเลยอาการจิโก้เล็บแปดจีเนมิดเลยลูตีเทปุ่บเชลเอาทาร์เนมิดด้วยผู้แทนพิสิมยาเทปุ่บเชลเอาทาร์เกตีเนเป็นตัวนี้ด้วยก้องไล่เด็กเขาจีว่าล่ะเปย์ยามามากามูมาเองพี่ปีเอ็มพี่มาเว้ก็กู ไปรอบยามเลสุดาตัดดีเนี่ยสั่งจียามาได้ใส่เนียมาโชคดีตัวนามาทับปอลาโตอพ่อที่แต่งกูจะลายยาวีเชื่อมูอันนี้ไงหรอจะติงถัดวายามาเลยถ้าอพ่อไปเนี่ยเขาเลยตัวยันในตะเคียนยาบ่ตัวยาโพลและตะเคียนยาชีเกล้ากูเองเลยสิบปุ่ยยามมาตีเก่งอ่ะไปเกล้าลูกจราเวเฮ้าล่ะเชื่อมพี่เสียจีบ่เสกเวนซาเซียเวอพ่อมองอินตาพ่อจะให้ชุดตัวเลยอพ่อตาที่จะรอจะนอนไปลูกจำบุพเชียมมาตีบุอพ่อไปเล่าลูกจันเลย ไม่เสียงเป็นเสียงรูบ่าวมองเองอะไรก็อยู่ตัววะอพ่อแม่ตัวสิ่งนั้นเลยสั่งพี่ปีดาวะเชื่อมูยามยานาจีพี่องพี่ตัววะเลยเชื่อมเลยยามยามพี่ปองพอทาร์เลยเขาจะลาจีก้าแต่เต็นอ่ะแต่บุษย์เลยไหมที่เขาที่อยู่ไม่อยู่ตัวปีใช่ตลอดลงในมาเลยทับไปไหมกระดิกคู่รอปีอาเม่มองเองที่เขาจะลาจีอยู่เจ้าตีบุ๋มจูซานเองตะเกียรุมยาตีหลังเกยเลยแซนตาปุ๊บเซมกูเวชัดเช่นพี่สิไลผู้บ้าเว่พี่เขาเก็บพ่อ อะไรก็ยาติโมเชื่อมูกันรวยเป็นกติปีไรไปอะเขาที่อยู่เตบีพ่อที่เอ็มอาอเมียนทัดตัวเจมบีบีอะพ่อที่อาใส่เปียงบีไม่ปีรอบุษย์เนาะตูลายาจูนัดดอมีมเขามองเองอะเขาแต่บุตรนี่ดาราป้ามันปูบานเออะพ่อเอกองนี่เรียกเต็งข้างในเมะก้าวมาเป็นตัวสาวนี่ไรป้าเชื่อมูเลยเขาเนี่ยปีรอบพ่อเกิดนอกเสบีก้าวสิบยังลาบีไทยสาวนี่ไปอะเขาแต่เด็กกองนี่เรียกเล็บเหี้ยบุปีเมลุจุยปีรอ ภาษาอิตาลีมาง่ายอะไรแต่ยังกูการกองเรียนในเตจิเมจิชานิไคมาจงสูบเลยแต่จ้าบีการที่สิลงตรงขาตัวบีเชื่อมูยันละเทมาภาษาเป็นรู้จักตัวยาวาเลยน้องเลจิไรโดอ่ะเขาที่กับกาพอบีเจ้าหนีเลยบีภาษาเอียงกับบีการเรียนมาทวีน้องแค่ตัวเจ้าไรเดอ่ะเขาที่กับบอกยาวตีมาเลยบีแต่ชาไปตัวมาชิมันนี่รอบ้า เชื่อมูเลยง่ายอะไรกูภาษาอิตาลีเป็นเทปีป้ามาเส้นจามันนี่รอบ้าภาษาเอียงข้าจะทัวร์บีรอเขาจะลากูน้องแค่ตัวเองตีชาชินังไล่ไปตัวเล็กสองยาไหลตัวเขากูต้องเจมยาปอบีเปียบจอจีก้ามังทัวร์ลากีไปตัวเล็กนี่แต่ยากูเอ็งจีบอกมาไม่เมตโตแลนจีเนตัวมาอพวาจีตาเพียบไปรอเลยทีนี้ตัวใส่มาพูนอเขาจะลากีกูแค่ในยันด่วนทางทับีเกมราจะลงเชื่อเล่าโชว์นี่รอเลยเสียมาก้ามาอุบยา
ကျွန်တော်ကိုယုံကြည်ပြီးတော့ပြလိုက်တဲ့အတွက်ပေါ့ကျွန်တော်အတွက်ကတော့အဖိုးတန်ရတနာကြီးရလိုက်တယ်လို့ပါပဲပေါ်လစ်ဖြစ်ပြောင်းလဲသွားအောင်တိုက်လိုက်ပြီးမှရှေမူခေါင်းတလားကိုတက်ပုံအထက်ထက်ရယူတယ်အခောင်းရဲ့ခေါင်းရင်ပန်းလိုက်အထဲကိုကြည့်နိုင်ဖို့မန်ပေါ့တစ်ခုပါရှိတယ်ရှေမူအခောင်းကြီးကိုကြည့်နေပြီသဘောကျစွာပြောင်းလိုက်မိပါတယ်အဲ့နောက်အခောင်းစီတူလျှောက်လာပြီးထောင်းလျက်သားနဲ
ချင်းပတ်တာနှစ်ခုလုံးပြုတ်သွားပြီးအခေါင်းဖုံးကိုနေရံတွင်ထောင်းထားလိုက်တယ်။အထဲမှာတိတ်ရွက်ချောင်းအများပြားကိုတွေ့ရတော့ရဲမိုးဖုံးဆုပ်ဆက်တိတိလေးနဲ့အကောင်လုံးကိုစောက်ယူလိုက်ပါရဲ့။အခေါင်းထဲမှာအနီရောင်မှုရပါတစ်ခုလည်းခင်းထားတယ်။ဟာငါထင်ထားတာထက်တောင်ပိုမိုက်နေပါလား။ထိပ်ပန်နှန်းရှိအခေါင်းနေရံနဲ့မှုရချားတဲ့သူတိတ်ရွက်ချောင်းတစ်ခုကျသွားတဲ့အတွက်လက်ဖြင့်နှိုက်ပြီးတော့ကောက်ယူလိုက်တယ်။အတန်နဲ့တူမှုရကလေးလန်တက်လာတဲ့အတွက်ရဲမူအလိုက်တင်လေးဆွဲခွာလိုက်ပါတယ်။မှုရအောင်မှာတွေ့လိုက်ရသည်ကပင်နေရန်တွေခွေးသွားစိတ်များစွာဖြင့်နိုင်ကြီးတစ်ခုရဲ့အတွင်းကလေးစားများကဲ့သို့ဆက်ရန်တရားတစ်ခုဖြစ်လေတယ်။တေချာပြီးဒါဟာရူးရူးတန်တန်ခေါင်းတလာမဖြစ်နိုင်ပါ။ရည်ရွယ်ချက်တစ်ခုနဲ့အသေးချာတိဆောက်ထားတဲ့ထူးဆန်းသည့်ခေါင်းတလာတစ်ခုပဲ။ထိုစဉ်မှာဆိုင်တကားကိုဂဲလုံးနဲ့ပြစ်ပေါက်နေသောအတန်ထွက်ပေါ်လာတယ်။ရှင်မူဒေါသထွက်သွားပြီးကလေးတွေလာစော့နေသည့်အထင်နဲ့တကားစီကိုပြေးသွားပါလေ။ပါဇက်မှလည်းဟဲ့ကောင်တွေဘသူလဲကွာလက်ဆောင်နေတာ။တကားကိုဆွဲဖွင့်လိုက်တဲ့နဲ့သူတွေ့လိုက်ရသည်ကဝီးချဲပေါ်ထိုင်နေသောသူ့ရဲ့တငယ်ချင်း။ထိုးလူရဲ့လက်ထဲမှာဂဲလက်တလုံးကိုကိုင်းမြောက်ထားပြီးတော့အကိုကြီးအကိုရဲ့ဆိုင်မှာမင်းတော်မင်းကြီးတုံးခဲ့တဲ့ရှီယောင်းကုံတုံးဝေချင်လို့ပါ။ဟာဟဲ့ကောင်မင်းခန့်ဘာလာလောက်တာလဲ။အိမ်ပေါ်ကဆင်းလာတာကွာအဖေနဲ့ရန်ဖြစ်ပြီးတော့မနေချင်လို့ဆင်းလာတာကွာ။လမ်းမှာလေအရေးမပါတဲ့တက်စီသမားတွေငါ့ကိုတင်ဖို့ကြီးဆောင်များနေသေးတယ်။သူ့ရဲ့ပေါင်ပေါက်တွင်လဲအိတ်တလုံးနဲ့မို့ဘာမှပြောမနေတော့ပဲ။ဝီချဲကိုနောက်မှတွန်းပြီးရင်ဆိုင်ထဲကိုခေါ်လာခင်းလိုက်တယ်။ဆိုင်ထဲကိုရောက်တော့ရဲမိုးတကားပြန်ပိတ်နေသည်မို့မင်းခန့်ဝီချဲကိုကို့ဘာသာကိုလှိမ့်ပြီးတော့အထဲကိုဝင်သွားတယ်။ဟာဘာကြီးလဲကွာမင်းရလေကွာဝေစရာရှာလို့ငါလည်းမသိဘူးကွာ။အခေါင်းထဲကိုကြည့်ရင်မိအိမ်လေးယူလာရင်ရဲမိုးပြောလိုက်ပါတယ်။မိအိမ်အလင်းရောင်ဖြစ်မင်းခန့်အခန်းထဲမှာပစ္စည်းတစ်ခုကိုတွေ့သွားပြီးတော့လှမ်းနှိုက်လိုက်ပါတယ်။ဒါပါလေးလည်းမသိဘူး။တော်လေးပဲကွာရဲမိုး။ရဲမိုးမင်းခန့်ရဲ့လက်ထဲမှာတော့လမ်းယူပြီးစပွဲခုံပေါ်မှာအမှန်ဘလူဖြစ်အသေးချာသွားကြည့်တယ်။တော့ဟာရှီအောင်တော်လေးပဲ။ရဲမိုးအဲ့ဒီတော့ပြန်ယူလာအောင်ဒီမှာတော့ပေါက်တွေ့ပြီ။မိရင်လေးဖြစ်အခေါင်းထဲကိုချိန်နေတော့မင်းခန့်ကလမ်းခေါ်လိုက်တယ်။အဲ့ဒီနောက်ရဲမိုးစီမှာတော့ကိုယူပြီးတော့အခေါင်းထဲမှာတော့ပေါက်ကိုထင်ရတယ်အပေါက်ထဲသို့ထူးထည့်ပြီးတော့လှည့်လိုက်ပါတယ်။တော့ရန်ကလေးလှည့်လိုက်တာတပတ်ပြည့်အောင်လှည့်သွားတော့လဲဘာမှမထူချာ၍တော့ကင်ထားတော့လက်ကိုမင်းခန့်လှုပ်လိုက်တယ်။အဲ့ဒီခါမှာအခေါင်းထဲမှာတန်ဆန်လေးတစ်ခုထွက်ပေါ်လာပြီးဆက်ရန်တရားလေးပတ်တန်နဲ့အတူပင်ရံများလေးပတ်နေသည်ကိုတွေ့ရတယ်။တော့ရန်တဖြည်းဖြည်းချင်းပြန်လည်လာမှတန်ဖက်ပေးတာမှသူတို့ရိမ့်မိသွားကြပါတယ်။တော်တော်ဆန်းတဲ့ခေါင်းပါပဲ။ဘာအတွက်လှုပ်ထားတာလဲရှင်မ။အေးကွာငါလေးစဉ်းစားနေတာဒီခေါင်းထဲကတချင်းတန်ထွက်လာအောင်ဘယ်လိုများလှုပ်ထားတယ်လဲဆိုတော့ကိုပေါ့ငါတော့ဘာမှထပ်မသိကျင်တော့ဘူးကွာလောလောဆယ်နားစင်နေတာပဲသိတယ်အဖေအိမ်မှာနားကြီးခဲ့ရတဲ့ကြားတယ်အခုခေါင်းမှာစားသွားပြီထန်နဲ့မင်းငါ့အတွက်ဆေးရုံဝယ်ပေးထားလားငါ့ကိုအကျွေးလာတောင်းနေပြီကွာအကျွေးပေးဖို့လေလက်အုံးမင်းခန့်ရေမင်းရယ်ငါခန်းထဲကကလေးအောင်မှာထည့်ထားတယ်ရှင်းမူကအဲ့လိုပြောပြီးတော့မိရင်ကလေးကိုကင်ပြီးသူ့အလကားရခဲ့တော့ခေါင်းတလာကြီးကိုဆက်ပြီးတော့လေးလာနေပါတယ်အဘွားကြီးကိုပြီးခဲ့တော့ဂရိကိုချိုးဖောက်နေမိပြီဆိုတာတတိထမ်းမိပုံမပေါ်တော့အကောင်ကြီးမှာဆိုင်နဲ့လူမြင်မကောင်းအောင်ဖြစ်နေ၍အိမ်နောက်ဖက်ရှိအခန်းလွတ်ထဲရဲမှုတယောက်မရွှေ့နေရပါတယ်။အကောင်ဖုံးကိုဖြုတ်ထားသည်မို့တည်ရတာပေါ်သွားတယ်။အကောင်တည်လိုက်ရရွေးလာမသိဘူး။ပင်ပန်းပြီးတော့အိပ်ပျော်သွားခဲ့ရညနေဆောင်မှနိုးလာခဲ့တော့တယ်။အခန်းထဲမှထွက်လာတော့မင်းခန့်လည်းနိုးနေလေပြီ။ဆိုင်တကားကိုဖွင့်၍အရက်ပလင်းကလေးရှေ့ချပြီးနှစ်ယောက်သားဆိုင်ရှိထွေရင်စကားစမြည်ပြောပြကြတယ်။ငငငယ်တော့ကအင်းလေးစိတ်ကူးရင်ဝှထုတွေအကြောင်းကိုအဖေပြောပြလို့နားထောင်ခဲ့ရဘူးတဲ့။ပိုင်းထောင်ချီဝေးတဲ့အရက်ကလူတွေကတယောက်နဲ့တယောက်မင်းနဲ့ချင်းဆိုင်ကြည့်ပြီးတော့စကားပြောလို့ရတဲ့ဖုန်းကြောင်းပါတယ်ကွ။ကဲလုံခဲ့တဲ့နှစ်ပေါင်းများစွာကအဲ့ဒီစိတ်ကူးရင်ဝှထုလူတွေဟာလေအခုတကယ်ဖြစ်လာပြီမဟုတ်လား။အေးဟုတ်တယ်နော်။သူတို့ကခက်လုံအနေနဲ့ရေးခဲ့တာအခုကျတော့တကယ်ဖြစ်နေရော။ဟိုတယ်လောကအင်္ဂလန်မှာဖြစ်ပွားခဲ့တဲ့အကြောင်းလေးကိုငါဖတ်လိုက်ရတယ်။အင်္ဂလန်မှာစူးစူးဝါးဝါး၆လမ်းခန့်နေရတဲ့အိမ်တအိမ်ရှိတယ်တဲ့။သူတို့ကခရစ်ယာန်ဘာသာဝင်တွေဖြစ်တဲ့အတွက်ခရီးရန်ဖုံးကြီးတွေကိုခေါ်ပြီးတရေနေဖို့ကြိုးစားကြတယ်။ဒါပေမဲ့မအောင်မြင်ဘူးပေါ့ကွာ။နောက်ဆုံးဘသူမှမလုပ်နိုင်တဲ့အတွက်ကုညီမဲ့သူကိုလိုက်ရှာကြတယ်။အဲ့ဒီမှာမြမပြည်ရောက်နေတဲ့အမျိုးသမီးတစ်ယောက်နဲ့ဆုံပြီးတန်ငါ၅ပါးကိုသူတို့ကအကုန်ချခံပြီးတော့အင်္ဂလန်ကိုပင့်ဖိတ်ခဲ့တယ်။တန်ငါတွေကအဲ့ဒီအိမ်မှာပဲကမဝါဖက်ပေးရယူပေးလိုက်တော့အချောင်းလန့်တွေကင်းသွားတယ်ဆိုတာပဲ။
ပါတာမတူတဲ့တရေကတန်ဃာတွေရွှတ်ဖက်နေတယ်ပရိတ်တရားကိုနားလေပါမလားကွာအော်နားလေလို့ပဲလွတ်ကျွတ်သွားပြီအချောက်လက်တွေကင်းသွားတာပေါ့နောက်ပြီးတော့အဲ့ဒီခေရန်ဘာသာဝင်မိသားစုလေဘုဒ္ဓဘာသာဝင်တွေဖြစ်လာကြတယ်တဲ့အင်းအဲ့ဒါဆိုအင်္ဂလန်တရေလောကမှာစကားပြန်ရှိခြင်းရှိမရှိလူကတော့အဲ့ဒီအိမ်မှာ၆တဲ့တရေကမြမပြရသွားတဲ့တရေပဲဖြစ်ရလိမ့်မယ်မင်းခန့်မင်းကတော့ရေးစရာတော့ပြောတဲ့
ตัวเองก็ไม่ได้ยินเสียงเลยเพราะว่าเรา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 ไม่ได้ยินเสียงเลยเพราะ
ตาตั้งชื่อเสียเต็มที่จะมาแล้วนะก็ดูพอดูสิเกล้าจะเป็นยูสุต้องกูเนี่ยดูบ่ตอนเช้ามาลูโมยาเกนดูรีอินทุทารยูนี่บีฮะไม่อยากจะรอวีเด็กกามีลูโมบ่าวว่าสมบูรณ์แล้วเว้ยเกนดูจะต้องกูช่วยเงี้ยสวยทบีมิ่งขันละเทเทไปเลยไปมิ่งแค่ก้าพิมพ์ยังกำยันจีนิกาเยี่ยมบุกเลยจะต้องกูสวยทบไรเด้ ทุกที่ก็ว่าเสียด้วยต้องพูดเกี่ยวกับจะเป็นเกณฑ์ดูจารีกาแต่ที่ดำเนินไปยังเล่นในบ้านเลยถ้าเป็นถ้าตัวเองนามาจะเป็นจะต้องลีโลเนอิงเล็กคุณเนตเกเรทั้งกูอยากต้องเสียลุเลยที่เชนทารีฮะถ้าเสียจีเบ้เอ๋อเราจะรับบ่ฮูกาวเอาเชนมาในดาแม่แม่จะบอกว่าทุกชาติจะกูมีบีบาร์บีเมนต์ตัวเองลุโมเป็นสิ่งที่เชนทารีถ้าจะเล่าต้องบอกฮะมันยาวละแต่เจ้าอ่ะเชื่อเสียต้องในชีวิตเลย ต้องบอกในดังชิคุจังมันเป็นโอเคยาละอีมากว่าเมื่อตัวจะพองไปไหมโอเคเนาะท่านเอ๋เมื่อวิชพีมาเต็นทารีชาวเมสุเรโฮอาข้างที่อาเบียนี่ยาละเลยและสัญญาเกล้าลูโมเย่แต่แบบเป็นตั้งเช่นนั่งลงอีเชียงกลางเนี่ยข้างที่ลำตีบ่าวกว่ามาห้องไหนมาบุกว่าลูโมไอเทมมาสาวโตโกสวยทบีดอเชื่อมือกูทำยาลายบีที่สาวเทมมาไม่อยากทารีข้างที่ปอนเนี่ยเฉลี่ยดีไปกว่าสาวโกสวยของหมอเต็มบีแล้วเราจะเอาลง กางเจนใส่ตัวจาวาเลยและใส่ยาสูดด้วยเปล่าโซนิโตอามังกบามาอิจามยาสาวเอ๋กางซีสาตาพิบีเชื่อตัวมาทริสตันสูดพิบาร์เลยที่สาวก็สาจิได้ยาวนี่ได้รอจาวีเชื่อมือวิชพีมาเต็นทายข้างจีเลตุยอ่ะที่สาวก็ดรอชาลายาเลยนับไปรอที่อังกฤษใส่เสียก็มาเก้าสูว่าจะเสียตัวยืดด้วยจังฮิยาละอัดรอใส่อัดแต่เนปโอมเอ๋สามีนามยากุแล้วเราจะเห็นที่มาจุ๊บีที่โอมเอ๋ป้องก็สาวริกาพาริจิทาร์เลย แต่เช่นที่ยานเอ็ดูกับฮากูเป้เมสุวาลาที่เขาตั้งลากูที่ช่วยเกเรจนเดฟิสุดท้ายดูที่อากาศเสียด้วยมาเขาจีเนตูเปล่าส่งตัวเกเรได้ตัวเสียเทก็วนลาปีดอพยายามบูชาดูเนอิงเล่จ่อเวนเท่าไรเช่นเมียนเตยมาในเมจจ้าดูที่อับเชเกเรตัวตัวลี่อะไรมาเขาตั้งลากูอเมียอยู่ตัวลี่ชีเรได้จนเดฟิอาไม่มาแรงแกเนอิงเล่เสียใจวันยาวเสียมาไล่ป่าตัวเกตูดูเล็บเชเด ถ้าตู้ด่วนเอาสองขี้สังเล็บเช่นนี้เกเรไอ้ที่เราไปมาแล้วเขาจะลาเนตูจนเจ็บเปียกตัวเกเรได้ตู้เสียใจมัวเองเก่งอ่ะนายเป็นเนอเลิกกับเราไกลเกเรเราไปมาแล้วไอ้ที่เลิกกับสังเราไปแล้วเขาจะลาที่จะลงตีสาวเกเรเขาจะลาที่การเราทุ่งแสนแสนพิการเลยใส่ยันเดียวเขาจะลงพิลาเกตัลูสิบเวทเดือนยี่ปาราเลยเท่าไรใส่ยันเดียวจะสูเลยมาบูเรจนเจ็บปีกาที่เขาจะลาจีโอในเมื่อปีเกเรไอ้ละการเราวิ่งเนี่ยเขาจะลาสูเลยมีบาเวเร เชื่อมือกับแผ่นยิงกะทุสาวกูไปไล่ไปลืมอ่ะที่เขาที่เล่าแต่ไม่รู้ไม่เท่าไรตอนนั้นสวยเนาะมีเรียบบางมีสวยแต่มาแล้วมันตีบุลูกจะเอาเปล่าหรอวะฮับบี้ท่าสวยที่สาวกูเอาไว้ไล่ไปฮะไม่รู้ป่ะในเชื่อมือยะงะเลิกเปล่าในบ้านไหมซาจิได้มากะเซนเซียนในทาร์กว่าสาวกูแอนโซเวเนตเทปิโอต้องแข่งตีนไล่ไปยังยานในเทมาเป็นแสงงาต้องทอปิโอลืมว่ากูแล่นไปไล่ไปไม่เสียเพียงไหนจะไหวกว่าที่สาวอดใจชอบ อีกว่าที่ชาเลตินชาวที่ชาตุรีมีตัวงาลบอยู่ในอเมริกาไอ้จุดดอกบ้ามาปูมีในลูโม่ที่มาต่อรองแคปิตัวบีตัวในลูโม่เปลี่ยนตัวรอมาแสดงการกู้เบบีสาวกู้ยูบีดอกข้างด้านท้ายอาคารตัวตุรุเปลี่ยนตัวชาวาเลยอาคารในอียาสาวกู้การบีดอกในยาวตาสับแผ่นตัวเลยที่ข้างด้านล่างแสดงสิทธิ์กู้เฉยตู้มาทุ่งแสงในสวยในชีเม่ทุ่งยากาโร่ลูกคณะกู้มาอุ้ยเงินกู้เปลี่ยนตัวทดลองในเจมเอพเฉย อาลาดูสาวเอ้วิ่งหนีทุกความใจด้วยขณะกูว่าเอเชนกาลาตะคุติตีสองดีเลยเมเดฮะอาดอลเซ่เหวี่ยงสาวโบกาเนี่ยข้างจีบาลาจนที่เบียตบ่าวว่าหลงยาวเลยกูว่าเทตุนตีสองเคเรทุยาริกาบาริเลสุรากุโรคุตติไปตัวมาไม่ตีจ่าตีบาบุเร
Shemu Sago Kana Tata Gabi, Akansi do Shala Lide, Akansi a Dango, Dutila Yavi Suro, Apao Bigedo Giri Yasui, Tessi Piarome, Dalo Mapchenai Mabu, Dilo Dambu Shira Zigo, Dubalo Mapchenai Ma, Aina, Contalarima, Dogo Pialabi, Minkango Tampiae, Gay, Maru Santa Tia, Mara Wim Sayabu, Dresane Santa Timeligua, Dangoga, Dangwatika, Maru Sango Lalitade, Erigo, Sampamira Sansarabo, ห้องมาเลยเล่าเบาเยี่ยมวยอาตานี่บ้างาจีบีเอซีเซนไลเม่จังหวะจีบอมมาลาเรจ้ะเยี่ยมวยทวีชินาตัวบีรอปส่งเจ้าเนี่ยมายาดีเลยอาซาตะยันต่อจังหวะจีมาอันพีตะยันยันเนี่ยเยี่ยมวยเนี่ยกูไล่ลาบาร์เลยใส่เนื้อกูยาวลาต่อจังหวะจีกูเก้ามาสวยบีรอเยี่ยมวยขอตัวเลยเจ้าเนี่ยต่อจังหวะจีมาเยี่ยมวยรู้กูผิวจังจังเมียงกุลีเนี่ยจีนี่เลยอาเขาเนี่ยเทปีปส่งเจ้าทั่วกว่าเทปีไล่เด็ดด้วยจังหวะจีเนี่ยตัวบาร์เลยอาจารย์
ตั้งแต่ปีไหนไปตั้งแต่เลยถอดปลาไปแล้วอาคารอันตรายเลี้ยงสีจางตะกุบเชื่อปลาได้ก็ไม่อะไรเอริเลี้ยงสีจางก็จังหวะที่ก็เพื่อสีตัวตีเนี่ยจังหวะที่เลยไปกันเนี่ยเลี้ยงตัวเราเลยฮะจังที่เวลาไม่ติดบริเลกว่าส่วนอบจานในวิเชียร์มุ่ยเชียร์มุ่งก็เราสาวก็เล่นไปแล้วเสร็จลีลาในเดอาทิตย์นี้ไปดูเลยไม่แค่ป้ามาถือจ่าได้บุไม่แค่ก็สวยสวยเพียงอาคารเดียมาจังหวะที่ก็ที่จีเมียผิวเนี่ยเนี่ยตอนไม่ที่เนี่ยไม่แค่ ทุกเช้าน้องพี่มาพิสูจน์คือเจ้าจ่าแตงกูเจ้าลองสอดแตงตาจ้าลายยาวอะไรเชื่อมูกะน้องพี่อยู่ตัวจีเลยทำไมเอาสังกะเจ้ามีหมอจ่าในบีเห็นไปแก่เมียกะปูรูปแล้วเนี่ยจ้าเวนสาวตัวตลุ่มอยู่เชื่อมูเจ้ามีหมอจ่าในเด็กประกันกู้สาวรีก็เกาอยู่บีทำไมปงเนี่ยกูเทปยี่ลายไปเลยไอ้หนาทำไมเอาสังกูเปียเอาลายเสียมาอ้าอเมริเชื่อมูยันละด้วยจ้าก็อยากเซ็นจีปอดตัวไปเลย พาแต่มามาจ้าลายยาไปแต่ยาตัวที่ทุ่งแสนที่พี่ยาเจ้าน้องพี่แกนด้วยมันดีเยอะเลยข้าวจีสีปีหลายอย่างเลยไปรู้เลยไม่แค่อะคุณที่ที่มียาเดี๋ยวกว่าเซมินิตรังชินเนบีเชื่อมูกะเสียอาทิตย์แต่มุมยาเนทุ่งชาติเอฟเชโกมีอะไรในตลุไม่แค่ก็แต่ว่าเด็กก็เชื่อมาใจมีแต่สองยาไปคือด้วยนิมิเดเสียล้อในเวลาไม่ตีเชื่อก็กองเกล้าตีหูเทียนเลยไม่ลืมมาเชื่อจังเลยก็ยังแต่ในเส นายกูมีต้องมาแค่จีนี่ต่อไม่แค่เลยเสียเหลือชาลงอยู่นัดเตะเสมาช่วยมีอันตรายต่อสีจ้าลามาเลยไม่แค่นายมาสแกนจันเลยเลยเคยสามีตีเชนด้วยต่อลิมาเลยตุนียาตุเปียยาตัวเลยแต่สิ่งลี้จะตัวบีเขาเนี่ยมาเซียนเดียเล็บแต่มาเลยยัดจันตัวเลยตุนียาโลจังหวะที่กูมีอะไรเนี่ยมีวุ้มยาพี่ใส่จีนี่ใจทุกจีนี่เสมาสั่นสั่นที่เชนนี่เลยจังหวะที่เอ็มบีก็ตีตีตาตากุญยุลูกชายนี่เลย ตัวนั่นเออมันไม่มาต้องเสียใจในใจจังหวะที่ก็เล่นยามาเปลี่ยนท่าลาโรเลยอาเขาเนี่ยมาจังหวะที่ก็เชื่อมือกูจีบีโร่คุยเนี่ยเรื่องอะไรดีเลยบีโร่อาเขาเนี่ยมาประสงค์เจ้าทั่วกูก็เชื่อบีโร่คงทัดตัวมาเลยเออวันต่อเราในใจเชื่อมือรู้สึกก้ามเปลี่ยนในอ่างเช่นในใจไม่ยุ่งในใจไปไม่ใครทุกสิ่งสั่งเชื่อมาก้าวหุ่นตีแต่ใจในใจในยาวตาอาจจะเจ๊ส่งตัวใจในหลายวินาทีเลย เชื่อมือสั่นก้าวกูพูดอะไรมาประสงค์เจ้าทั่วไกลไปจังหวะที่ถอดตัวเลยเชื่อมือสั่นเปลี่ยนแปลงตัวทั่วไปนี่แม่เอ๋ยกาลิสีเช่าลาลายไปปารีเอเยจีนี่รู้เลยห้องหนึ่งที่เราดีนี่ยาลาเลยนี่เอ๋ยมันน่ากลัวไหมสูบีพารุมาลาลาเลยทีน่าชูสนารู้เอ๋ยมาบอดีเวชีเลยเอรากูมูไลเคทีน่าหล่อนี่เอ๋ยมาเวเอียแม่เนาะก้าวมาบีเดียบยาแล้วเราจะรอยิ้มชูเวซาเลยไล่ออกมาใส่เนื้อกูยาวิเชบออกมากูไม่แข็งกูตัวตัวบีกูไม่แข็งเลยที่กูย้
ลูกชายเปล่าจ้าหน้าเว้ยที่เราเลี้ยงเฮาตีบ่าวกูไม่เคยเห็นนี่ขนาดสาวเนาะเชื่อมุกกับแค่เนี่ยมาแล้วออนไลน์ต่อแต่งกูจ่ายยาเว้ยเนี่ยแม่เองยังออนไลน์ไปเลยชาวบ้านกูมึงเอซิซิลูกป้าเนี่ยแม่เองใส่เนี่ยมาพิซซี่รีกูเล็บแปะจีชูนี่เด้ ปฏิเวกูตัวบุ้งเส้นอะไรบางเรื่องเล่าต่างชีเร่เนี่ยแม่เองกูจะเอ็นจีวันสลิกะตัวไม่เอกขนาดกูก็จะอันลากูปล่อยเรื่องเทนชาสีบาร์เร่เนี่ยแม่เองเป็นรูเบลเว่ล้านอีดาเบลุไม่แข็งกะกูจีบีดอตุยเนี่ยมีเร่เนี่ยแม่เองกะตัวตั้งเงี้ยเจนยาวลงเนี่ยแข็งเงี้ยตัวเนี่ยยาวลงกะเนี่ยแม่เองกูมีตาชิ้นเกจาร์เร่ตัวต่อเลยแกจะมากะไม่แข็งกูมีหน้าตาไม่เป็นเกี้ยบ้าไม่แข็งตัวยังมีตาหูพยายามจะมีพิวยาตีเกี้ยมาเว่ก็อา
Jiro, Minkan de Yak, Tuye Chisai Drigo, Jay May Mute, Toti Takeyabare. Minkan, Sai Bawama, a Dago Pendu, Secret Lego Pashailo Nidin.
ခဏနေတော့ရဲမှုအဝေးစားလေးပြီးတော့ထွက်လာပြီးချက်သူစံတွေကျင်းနွေးပြောင်ရွှင်စွာဖြင့်ရွှေလက်တွဲ၍ထွက်သွားကြလေတော့တယ်မင်းခန့်တယောက်တော့စိုင်းတာဝင်းရှူပြီးထွက်ခွာသွားတော့တစ်ဖက်သက်ဆွဲလန်းကြရသည့်နေမအင်ကိုမျောငေးရင်ကြံကြရရှာသွားတော့တယ်ရှူစနာရဲ့ပါတီပွဲကလည်းအလာပခင်များနဲ့စီကားနေ၍ရင်သက်ရှူမဖို့ရရှိလာတယ် သူဖေကဘာလုံးငန်းလုပ်တည်တော်မသိပါတီဝဲကိုညာရင်ညွတ်တွင်လုပ်ပြီးအရွတ်တွေကိုစိတ်ဓာတ်ယူတောက်ခွင့်ပေးထားတယ်ရဲမှုကိုယ်တိုင်ကဒီလိုပတ်စံရှိအတိုင်းဝိုင်းနဲ့ပတ်သက်နေရသည်ကိုမသိစိတ်ကဂုံယူနေမိပါတယ်ကုမူဘာလို့စဉ်းစားနေရလဲယူစနာကိုနှုတ်ဆက်ပြီးပြန်ကြားရအောင်နော်နှင်းကောင်းတာပဲနှုတ်ဆက်ပြီးထွက်လာခဲ့ကြရနေမအိမ်မောင်းလာတော့ကားလေသည်အင်းလျာလဲမှာသူမရဲ့ချမ်းသူဦးတည်
တဘောတူပါမလားလို့တွေးမိ၍ဖြစ်တယ်။ကိုမိုးရေကူးကဆောင်းနေလိုက်နင်းလာခဲ့မယ်။အော်တော်ထကော်ဖီနှစ်ခွက်ဖြော်ပြီးတော့ရေကူးကကိုလာပို့ပေးနော်။နောက်မှလိုက်ပါလာတော့အိမ်မော်တော်ထကခေါင်းငိမ့်ပြီးထွက်သွားပါလေ။ရှင်းမှုတယောက်တည်းအိမ်နောက်ဖက်ရှိရေကူးကန်သို့လျှောက်သွားလိုက်တယ်။စိတ်ထဲမှာလည်းမင်းခန့်အခန်းကိုကလိနေပြီလားလို့တွေးနေမိတယ်။မိများလင်းထိန်နေသောရေကူးကန်အရောက်လက်အိတ်ရွေရသောခုံလေးပေါ်မှခြေဆန့်ပြီးတော့လဲနေမိတယ်။မကြခင်ဒေါက်တာကကော်ဖီနှစ်ခွက်လာပို့တယ်။ရေမှုခဏတော့မိကနဲ့အိပ်ပျော်သွားပါတယ်။ဘွမ်းဆိုတဲ့ရေပွက်တန်ကြောင့်ရေမှုလှမ်းကြည့်လိုက်တော့ရေကန်ထဲတိုင်းမင်းထိုးပြီးရေကူးဝတ်ဆောင်လေးဖြင့်လပကျော်ရှင်းနေသောနှင်းဖက်အိမ်ကိုရေမှုအပေါ်စီးမှတွေ့နေရတယ်။သူမရေကူးလို့ဟောမှာအပေါ်ကိုပြန်တက်လာခဲ့တယ်။ဒီတခါတော့ရေမိုးမျက်တောင်မခတ်တော့ပဲချစ်သူကိုတစိမ့်စိမ့်ကြည့်နေမိတယ်။ကြည်လာကြည်လာကိုမိုးရဲ့မနေ့ပြန်ကြရင်တော့ပိုင်ယိုနီးယားကလပ်ကိုသွားရအောင်မရောက်တာလဲကြပြီ။ဒါပဲနော်ကိုမိုးအမထားပြီးမမေ့ရဘူးနော်။ဟုတ်ကဲ့ပါဗျာ။အနားကိုရောက်လာတော့နင်းမအိမ်ကိုရင်ခွင်ထဲကိုဆွဲပွေယူဖက်ပြီးရေမိုးမနေနိုင်တော့ကအနမ်းမှုများရွာတော်တော့တယ်။ထို့ချိန်မှာရေမိုးရဲ့အိတ်ကက်ထဲမှာဖုန်းမိလာတဲ့အတွက်စိတ်နောက်သွားပြီးတော့ဖုန်းကိုထုတ်ကြည့်လိုက်တယ်။အေးမင်းခန့်ပြောရဲမို့ငါရင်ရွေးဟိုတယ်ပို့လုံနေတာအဲ့ဒါ gas ကုန်နေလို့မင်းကိုလမ်းသိပေးတာဟိတ်ကောင်အဲ့ဒါမနေ့ပြန်မှလုပ်လို့ရမယ့်ကိစ္စကွာအဲ့လိုပြောပြီးဖုန်းပါပါပိတ်လိုက်ပါတယ်ချစ်သူနှစ်ဦးရဲ့ကျင်းနူးနေမှုကတော့အိမ်ထဲမှလူအလုံးမှမသိကျင်အောင်စောင့်နေလိုက်ကြပါတယ်မိုးလင်းမှာပြန်ရောက်လာတော့ရဲမို့ကိုမင်းခန့်တကားဖွင့်ပေးရင်ဆက်ဆုံးရပဲလူမော့စီကဖုန်းလာတယ်ည9နာရီလောက်တူလာခဲ့မယ်တဲ့ငါတို့ခေါင်းကိုကြည့်ကျင်လို့တဲ့အေးကွာလာတော့လေဖောင်ရတာပေါ့ဒီနေ့လေဘာဖြစ်စည်းမှမယောင်ရွေရေမိုးပြင်းပြင်းနဲ့စွအိမ်နေမိတယ်မင်းခန့်ကတော့စေမိန်မိန်နေသေးတယ်နဲကျေလောင်တော့တကားခောက်တန်ကြမှာရေမိုးနိုးလာပါတယ်နိုင်ကြည့်လိုက်တော့ည9နာရီတောင်ရှိနေပြီမင်းခန့်ရေအိမ်ရှိမှာတကားခောက်နေတယ်ဘယ်သူလဲမသိဘူးဟာလူမော်ပဲလူမော်ကလက်ထဲမှာဘီယာဘူးများကိုခုံမော်တရင်ခုနှစ်ကလောလောနဲ့ပြန်သွားတာကြည့်တော့မတော်ရဘူးဘယ်မှလဲမင်းရဲ့ခေါင်းစီဟာမင်းရလေမအူးမချွတ်ငါရဲ့ခေါင်းမဟုတ်ဘူးကွာအဲ့ဒါရဲမို့ရဲ့အခေါင်းလူမော်အခေါင်းကြီးကိုမြင်တဲ့နဲ့စိတ်ဝင်တစားလှည့်ပတ်ကြည့်နေတော့တယ်မင်းခန့်ကသူတို့ကြောင်နဲ့စမ်းသက်ခဲ့တဲ့အကြောင်းကိုလူမော့ကိုရှင်းပြနေတယ်ထို့စဉ်ရဲမို့ကနောက်ကရောက်လာပြီးတငယ်ချင်းနှစ်ယောက်ကိုတတိဆန်းတော်အနေဖြင့်ကြောင်ဝါကြီးနဲ့တော့စမ်းသက်ပေးသွားပြီးကြောင်ကတော့မသိဘူးပြန်ရှင်လာတယ်လူဆိုရင်တော့ဘလို့ဖြစ်မယ်မသိဘူးကဲအခေါင်းထဲကိုဝင်ပြီးတော့ဆိုင်းရည်တလားငါရင်ဆမ်းမယ်တကယ့်အာဃာတတိကလူမော်မင်းမကြောက်ဘူးလားလူမော်မကြောက်ပါဘူးရှင်မို့ရကြောင်တောင်ဆန်းသက်လို့ရသေးတာပဲငါတို့လူသားတွေလည်းဆန်းသက်ကြည့်လို့ရမှာပေါ့ငါပဲရင်ဆုံးဆန်းမှာပါကွာနောက်ဆုံးတော့လေရှင်မို့ကသူ့ဦးအောင်အခေါင်းထဲကိုဝင်အိတ်လိုက်ပါတယ်ကဲဝိညာဉ်လွှင့်မယ်တံပတ်ပေးလို့ရပြီအေးအေးရှင်မို့ပြောပြီးမှလန်သွားပုံစံဖြင့်မိခန့်နဲ့လူမော်တတိပေးလိုက်တယ်ငါတတိပြန်ရမလားရင်အရေးပေါ်ကိုအချိန်မီပို့ဖို့မေးချနေနော်အေးပါတတိခဲ့ကြည်ဟာမင်းတည်ငါတို့ကကောင်းကောင်းကြိုးပေးမှာပါမင်းခင်ကနောက်လိုက်ဒီကိုအခေါင်းထဲမှာရေမှုလက်သီးထောင်ပြရင်လန့်ဆဲလေတယ်။အဲ့ဒီနောက်တွင်တော့မင်းခန့်တော့ကိုယူပြီးတော့တန်ပတ်ပေးလိုက်ပါတယ်။အခေါင်းထဲမှာရန်တရားများလဲပတ်သွားပြီးတန်ဆန်လေးတစ်ခုထွက်ပေါ်လာတယ်။အခေါင်းအတွင်လျှက်စည်းချောင်းလေးများဖြစ်ပေါ်လာပြီးလျှက်ကူးခံရသူမှရေမှုပင်ရေမှုကိုစောင့်ကြည့်နေသောလူမော်နဲ့မင်းခန့်တို့မျက်ဝန်းများတွင်လဲစိုးရိမ်ပူပန်မှုတွေစွန့်ထင်းနေတယ်။သူတို့ကြည့်နေစင်မှာရေမှုမေးတစ်ချက်ထိုးပြီးတော့ခေါင်းလဲကျသွားပါတယ်။ဟာရှင်မဖြစ်တာလေတက်လိုက်ပြီးသိပြီလားမသိကြောင်စမ်းတက်တာကိုမမြင်ဘူးတော့လူမော်မှာအထူးဆန်းဖြစ်နေတယ်ဘာတွေဖြစ်နေလဲဆိုတာငါလည်းသိချာတော့မသိဘူးလူမော်ရရှင်မကိုခေါ်မရတော့လူမော်ကလည်းရှင်မရဲ့လက်ကဝတ်ကိုဆွဲယူပြီးသွေးခေါင်တော့စမ်းကြည့်တယ်လုံးဝသွေးမလျှောက်တော့တဲ့အတွက်ရှင်မနောက်နေတယ်လို့ငါမထင်ဘူးသူတကယ်သိသွားပြီလားမသိဘူးဟာဒီကောင်နှလုံးလည်းမခေါင်တော့ဘူးရှင်မထပ်ပါအောင်ကွာရှင်မလောက်ပါအောင်တော့မထိပါနဲ့စအေးထားပါကွာတန်မတ်ကောင်အောင်တော့တစ်ချက်စောင့်ကြည့်လိုက်ပါအောင်
Jong dong bian shen la di da be. Tu chen duin, shen mu ye kana gu re ma, hui nye ma le gong ta la ro re. Lu mo ne men ka ma, tu gu mi hem a po bi. Akaung de ma, tu yi tam me kana gu gu da, su yin di zi sang zi ni za do. Men ka nui gu zi bi, shen mu ta po za do ba re. Di kong nui gu, lan lai o me lu dri bi, men ka pa kong gu, lan pa lai de. Pa kong ba du isa do a ti dui tiku ja yong la re dre. Men ka, jit di miya ta to ya re. Emily, cha lai da, ba du le, shen mu la. ဘာဖြစ်နေရလဲဒီကောင်နှုတ်ဖို့လိုနေပြီနော်မဟုတ်ရင်တည်သွားလိမ့်မယ်လူမော်ပြောတာကိုကယူမဆိုင်ပဲလက်ကပြရင်မင်းခန့်ကမင်းဘာလို့လုံးနေရလဲတခြင်းတန်ဆောင်ခဏဆောင်လိုက်ပါအောင်ရှင်ဖြစ်နေတော့သူတို့နေရာကိုကြည့်နေစဉ်သူ့အားတစုံတရာကစောင့်ဆွဲပြီးခေါ်ယူသွားတယ်လို့ခန့်စားလိုက်ရတယ်အခောင့်ထဲမှာသူ့ရဲ့တက်မဲ့ခဏကိုယ်တည်းပြန်ဝင်သွားတာကိုသိလိုက်ရပါတယ်ဟာမဖြစ်ဘူးလုံနှုတ်
ngokne, ta tai lan li doa ka. Lumoyo, minkama, jinjong bandong pitoa samari. Mea, ngarunia gula lan liabe, diobaonga, very yoketale, very picketale sura. A tenganino, be mamma yakevu, tikane mame. Nga minkao, lampala de, minkanzalo yarim paula. Igua, bakonti shallow, tense de deep pitoare. Keke, tazo, nasame. Mina, yashin arabe, ngao de net saint dubi, doa bobi lai. Nemandia, tota onga lumoya. Lumo, Yamango, base away what didn't I be? Count a latte, lowing a light body. Shemuga, Lama Nai go to be them back be like day. Something is a mabi, Lumo, second at the set don't be your name that doabare. Anytima, Beluca Sayale Shemu, Pipia Samao. Naha, Leon and Emma Lumion in the Lue, Zambian name a tibe, a bogo, Yau delule yare, bido, Nartini Yama Yenigera, the girl, Nam Hotalu Kansani yare, Belumishene, Guia Kanagugu, Yaminia the Lue. Tikantalaga, Yone Nangu, Tangala Kuti, Queto Binan at the Bobe, Mele Pelu Kanzaya the Lesura Dite, Kumata Santi Bombing Kaya. To Tendri, Lumoye Winima, Sangi Yangu Poutrabi, Abindu Tradabi, Tukudu, Biango Timidalu, Bowensingule, a gay can be bare. Allo the Lubuanga die, Bama Mabiangle. To Kaima, Mema Wawaji dia, Tugu Mamime, Shalla Dri, Kamangatan Shanga Yadide. Luria do mamime, do our alango mindrinia di ipsia, Lumo the boda nitang doare. Lumo, Yalango, may be do, Shitigong Piago, I don't be like day. Lia de Piet, dream mami, Pia dumb and modu yaw doare, Tumo u about wama. Dalia tantare, Baluyo ne yoma, the king cane maduwe, to get the sheila timayare. Tuniama, Bueno yam hope, adobin cigani day. Payabo do lumia, shushu to tata dole. Lumiasuga payabo matepe. Gale maboma, payawip junitari. Gamia, piamang dua dole. To lumia, bamam pipe. Whip you me, whip you nide. To kama, lambo mat lumia. Winimia pitan, lumo the bob out doare. Tune, lumo de niadu ayon bulite. Yellow puntido, yangon si yon tishiku yonide. Sechau lazin, yo dia. Tulago, pansuetin, calayare dra. And all downland dobby, let him be ware. A pussy dear. Matapanigua, do regard what to him, how la. Came ever do it, so my dee will be out. We need no gout, cannot a little la. A poga, the boat's abbey, abadia shiga, ha ha. Mowinga, they loot him at the bego. Da in one and do robu, mowing yoni laga, boa de gule. Lumole, two pussy at Ubrio go tibi, nenero a dobby doare. A poa di ma palaloni ale. A poia do malu, sounded, do lemadang and boa de go yala romali. A potu malia, papsilule. Lalong yogawa, do my lila rome, do a more pony be. A poti needs a garb your gowny, Satoya omimo, a po no sabido, the pet garlandu, chagula mare. Tuzima, jelang nado, gasa danti, jala yama, a lendata, leti mia, gadisi, do turn to hondu, mawinara, dula yare. Lumo, a talubido, conchang like dole, a tame midova, gama, do go, wintai dobi. Do pietai doa dole, nate mune, a tea dridugu, lo mama cansala yaba. Two tendrin, do swan in the kuga. So you sway called Dada Lumu, Kansala Yabi. Count a la drama, do ye cana gure do. Lumo, Bianyak Dawarore. Ha! Lumo, no labi. Lumo, abadia, yombi, lama, tampia like day. Shemuga, Lumo ye lego, lanswebi, sway to be like bae. The girl, Mamosia gone, yata begua. Lule bobabi, yayago, poutrana inagua. My the lara mamine. Naru de deca, did I melam the boo? Gay? No, count it tebigua. Ha! Min de rom lula, minka, min purely melunga tenabe. Shemu the bosa swap yon labi. Lumone do, minka e cana gujigo, manamene, mabido, a cane, le ilu yon, tepi la bari. Mia winy boa yaw doin down, lenshaw lugo yana bamala. Shemuka, sabiatu yago, jubido, satatang yi la bari.
Mika Sitamahu Jilai Tema. Bima, Tisaya Poma, Bayita Lesura, Mint the Yuani Pianari Tainjai, Naru Pipa Yameno. Tosaya Akane, Belamagans Wavoma Tentali Bari. Shemu yet say dreaming. Winnie Puanai, Mika, Lash out Nami Mahopu, Dratami Day. Ain't now, then bad be like day. Mika, Kanagurema, Winninga, the Tong the Dabin Trollaki Bari. Melomachet, the make Kanagugu, Yango de, the Bori Zani Day. Tote, San Shima. Hontan Didi Binida Zala Yari, Demo, Kansiza Ata Habi, Sanchedu Tansi Lido, Name and Gao Dula Yari Dra, Shindong Dwamare. Ha, Guime, Nilabi, do a tape Lumipu, Luma, Mendigao di Tati Talao. Gana Guyado, Name and Yamanagli, Suponibi, Gumu, a demo Barilonia, Dila Hontinia Gomazabula. He tuni Luma, Ne, Pele, Dina, Bionia Gladwamelu, your Tarili. Yemo Kudama, Name a Lion Zao di Dwabi, Gango Mibarore. Tose, Minka, Winnie Male, Baitato, Simon and Sago, Poutrabi, Epinto, Yang Lamare. A da same machine, Tatan Lana di Epsego, Mayonti, Hampi, Minka, Simon and Sama, Dandagago, Miti like the day. Tugoti, a tedo, Joe went to other pit lampido, Gamangata, Biasala Yavare. Lumore Yoni Lumane, Gumum like Dobuno, Pilla. Pipile, Susanabe, Lanco like Dome. Tasutano, Gumu, same so Yabuno. Labiabido, Yamu Sine will be on with Dore. Name A, say to Dune, Gamma Mount and David Pinere. Tilunya tame you so, Name A, Gumuneta Dolatine. Gabi ma yachini don't make at the boss at Dore. Make him a young genai swapi, do ye chidamia go, no tilai dog. Chidamia, maybe more meta yanai de be, Chilanu yani bari. Lubu wama, albain dini dole. Winnie wama, show lanu yani de dre, Pioma piata ang wanta dore. Do the pet that swelling yato, Name A ma, Gago, mamma twat de be. Gabo doing tying, when they say down, Babi ma, me isaru, lace in Dali day. Babi ma, me isaru, lace in Dalani day. Minka, nay a big home, went time like Bari. Gama, looty out the time like the low, eagin' ape chitwari. Aina maro, Minka ma, name a ye, Babi and Lego, Kuna like Dori. Babi, no eagin' ape chitwabi, a tea to eat the mugu, do my cansa la yari, the go long jetting ya tatwari. Tuzima, can I go for a tea duty? Tell me, Jalla Lale drap. Name A, Liba go to sound name Pido, Gago, Mount Twala Dore. Sanchi Yatato, Sike Guba, Dime Dwabido, Sike Le, Jenny Keddi Gubi, Name A, Diroba. Minka, Name A, Nilamitwano, Gabo Ma, Kosing, and Nigel like Bari. The Tane Mawi, Minka Male, Ponzo Sene, so you can Iadi, Amite Yalu, now be a Mioba Dwanore. Paluma, Yong Twalu Miaba. Canane, Winnie, Pianbao Totwadi, Tain Zama, Gayonga Dane, a county mark, Tatan like Bari. A combi inganido, Yemune, Lumole, Lanula Zabido. Make can go dread to be door, the carre, we table, dante be like day. Nga, nga lanshaw nine gua. The carre is sorrowly, nga a matema me lanshaw luyara. A guaga, shinzi gua. Nga lamp yanshaw luyari, the gong mawe gua. Say aming is a manigua, the tension no, pian gong la mama me canya. Shemuga, do abbe ye. Do ye tari sire go three ya dwai. Make can, does we, sire boma, by ye tatalin sura peppy your bo. Basa yue le gua, me len shao ke le su ro, kong mua sao pa ke bu ngao ma lai de li. Igua, ngao me dwa le. Ni me e la ko la, me ma lu lai me dwa la le jie mu. Ni me e ga re ma ngu ni da ko, me me ti um hao la, to do do me za le gao me, ni ya jin le lai chen e. Ta su yin, sa sa wa, me e bian yong ni da po. Me ken ga, bian me pi ve, da ha ha shi ni de. Kwe ga, ngao lu bion ni a le ku bi yo na tao ni de po. Ha ha, ni yo, hei, lu mo, me di u pa ni la la le. Ngao ya u le san ke ju la le li. San si ma ya ta le, pa pi lu le. Mayule sang a sueno, dwajit in a boga. A kuzo, name a, garnet dwalu, lenny lobby. Hagua. Lumo sang a piano beetra dwari, tose, main kama. We table tiny yama tabi, matayan like day. I'll buy a jaw thinny demo. Main camp, buying in it lets out dwari. Do say temaro, the cabin lash out nine bilu tinny day. Ha, main camp, blupitale. Jemmy was sent sent the pianito, main kango, bianwilado, lumo bar, dwe to bido. We table do a data pianting bila yamare. Shemu. Mintu Lila, Nga, Mata Taya Lai Dago, Naya Tirotigo, Kanzalu Yabi Gua. Dazo Wantas Yabi Gua. Thruye, Winnie Counter Ladwin, Aswan the tea to Mia Shinibi, Two Swam Yane, Thru Two Sandry Lona into a Misura, De Tani Along Wanta Nitavare. Upon sign Nema, Minka, we take good lame bido, Tolare. Yakuna by, a debut low tare, Belefom Yadwin, but then Swan to Mia Dre, we tell Lansang Balare Dre, Doya Laya, same pity. We tene, Kaisa lying, Lucia yama, Auntie a tam, Fonsa lady.
เนี่ยกูพยายามเช็งสูบีงาตามผู้ซีมาเลยจะเพิ่มมานายอยู่ว่าด้วยยังไม่รู้จังเปียมาเลยเมื่อแค่จานเดียวสั่งกูเว็บแพบีอ่ะเป็นยังไงมาเนี่ยอยู่บีซาเพย์ยังสั่งนี่ไรเดย์จานเดียวสั่งลงมาของเสียมีก็วางแพบีใส่ใจแต่เดินทางกูซาสองพันนิดเสียมาสังเกตสิเนี่ยเต็มมังยาวลามาเลยซีบุลละจังวิโก้จะขายได้ไปไหนมาล่ะจุดนี้มาเสนอเดียวบีล้อเสียซีลูลูบ้าฟงเนี่ยเปียวทำไปบีเบย จุดที่มาเรื่อยๆดูเฟย์บอลลูนโซมาเตะสุดละเหม็นตีบีดาวะนัทเทกันทุกขีดามีเพื่อเชิญสามานเองเซมิสูบีฮอบอย่าขณะนี้เมื่อกี้กูวางเดียมาลายตีเดย์ไปได้เลยเอามาเลยจ้ะยินดีลาต่อทุกเช้ากูเมื่อกี้มาชิมเส้นแคนซาลายาบาร์เลยน่าจะลงลาตีนักขังกูและเนปุตเตจิมาและมาตูริปินีนาตุยาร์เลยเต็มมากูเมื่อกี้ดอตาร์ติจิโยมาเลยบีบามาเมตันังเก็บบ้างบามาดูไม่ได้เนี่ยประตูมาพิวมิมิมูเบย กูวางเดงะจุ้ยคนนั้นตีด้วยตีไปแก่สโลกแก่ตัวเมย์เชื่อมือสิบยังยาวโตเมื่อแค่ไม่เห็นมันน่าปั๊บเชื่อละละเลยปั๊บเชื่อละละเลยเบี้ยวสมองเมื่อแค่ยาเต็มมองเอาทุกตัวละฮักว่าไม่รู้ลูกกูร้องที่รู้สั่นในหัวละไม่ยังเลยเด็กเก่าหนึ่งกว่าทุกขีดตาตั้งเงยเจงกูในเสตโตเอาเนื้อพวยกูเชื่อมือตัวตัววาตัววาเลยทุกตัวเลยเมื่อแค่เป็นต่างกันเลยไม่รู้จุ้ยเส้นในที่เวทเอา ซีสเวนีบีมูทูซีสเยกูเป็นลูกชายมาเลสุราเนาเทกังซายามีเอชเชตเชปีทูเซนด้วยเมื่อแค่มาเลซีชูบีโรจูตัวบีเพียบีเพเนตูเนเมไอซีฟงเซมิดีเดมูกังกูขนาดยาวเหมือนลูกเจ้าลูกเชื่อมูปูบีโรเซนยตัวยาวาเลทูกามาคังดลาจิโอตรียาตัวบีเซนยจารีเพียหุ่นยนต์ลุยงกามลาลุจเจียตัวเลอาแค่ในเอียคังดลาจิอาอาจารย์เมงิจีเนมิดี พี่มาเขาในวันเอปีแต่ปรากฏกูมาตากูเลยไปไล่ไปเลยสักการ์ใบจุ่มมาลูตีกองลูกเช่นนี้ต่อเชื่อมือเย็กกูเรามาวิ่งเนื้อทุ่นทลายเลยแล้วเล็บปอบามูกูขันซ้ายรอมีมูเชื่อมือเสียอัตตันสอบเชื่อมาอัตราสีมาเต็มยากูเชื่อตันเผาทรัพย์เองเพียงตัวยาวหลังเก็บไว้เลยมีเรื่องมาเดียวแต่สิ่งตัวยาวหลายเลยยาลงยังพูนไล่ตีเน่ตัวยาวในตอนนี้ก็จะยาวแต่มาในเมจิช่วยสร้างตะคุชีเตรียมเช่นนี้เลย สังก์ไปในบีพีวีเวียอยู่ตัวที่ยังมาไม่ชี้สังด้วยวันนั้นก็มาเรียนยาภาษาจีนด้วยนี่เด้ภาษาหน่วยอ่ะปองไลน์อัตลาเมียรอเชื่อมูอัตุยดีเปียงเลยตัววารีสังเชื่อหูเทียนยาเร่ที่เอาจีเราเต็มยากูติดชาสังจีเชื่อมูตีจานนี่เด้สังเชงอ่ะมีการตัดใจรู้ว่ากันนั้นหน่วยกูช่วยบีดอกพลายเด้เอริกันนั้นหน่วยกูเชื่อมูอัตีชามาทลายเด้ภาษาหน่วยเทปี มีการตัดระกาเปลี่ยนไปดอกเดียวจีมาใส่ชาตัวบีปงเสนเปลี่ยนลุนิวาเร่ขณะหน่วยกูเลยอยากเอามันในเสมาโหกันเนี่ยแต่มีอังเป็นจะส่งที่ยาเอ๋สวยอยู่มือกูเชื่อมูขันลายยาวาเร่อติใส่ดูเปลี่ยนเลยซูซิมูยาตัวเลยค่ะข้างตลาดเลยตูเปลี่ยนยาวนี่ละตีดอเร่ไอ้หนาวนั่นแปดด้วยอายุเนี่ยเปลี่ยนมาตัวเก๋ชัดเจนทับไปดอกสาวยาบอชิมาไล่เด้งมือโชคดีเนี่ยก้าวสู่ป่าเลยจากเกณฑ์นัดแทงกูก้าวสู่ปีดอก เชื่อมูสายเปลี่ยนตัวทลายเกเรตัวตัวเกตัวช่วยสังเกตยาวตีเนี่ยเปลี่ยนต่อมากระนั้นดิลงกูช่วยวิพุนไลเดย์ตัวเปลี่ยนตัวตีเนี่ยเบบีกูหุ่ยเวอเก้แคบีช่วยสังเกตการกูใส่ชาเลชาเซฟเวเน่ไอ้หนาฟงอันเลี้ยงลีพีบีกันตัดชี้ยาตัวสันตัววาวพีตัวชาเลบีกันตัดลีชี้ยาวดอกขลุกกูช่วยวิพุนจีดอกเลือดกูเปลี่ยนตัววาเลยตัวเปลี่ยนตัวตีเนี่ยเบบีกูหุ่ยเวอเก้แคบีมา ช่วยใส่ถุงกางเกงใส่ชาเลชาสวยพลายเด้ไอ้หนาฟงอันเลี้ยงลีพีบีกันตัดชี้ยาตัวสันตัววาวพีตัวชายาบาร์เลยบีกันตัดลีชี้ยาวดอกขลุกกูช่วยบีดอกพูดจีไรเด้เลือดกูเวงพูดตัวบาร์เลยปัสสันอปองไลตุยาตัวเลยเมื่อแค่เย่ซีบูอจุยกาคนนั้นเต็มเบมูช่วยสับผู้งูเบชูบีบีกันตัดดาวเปลี่ยนไปไรเด้ใส่ถุงกางเปลี่ยนไปแคบีอาลงเชียร์และยามาเปียทับีทุนียามาขัดตัวตัวทลายเกบาร์เลย แต่เป็นมรุกุช่วยใจในขั้นแรงๆยาวลามาเห็นชาในบารอเร่มันน่าซอซอเมื่อแค่ในเชื่อมูใส่เดมาเป็นที่ส่งเรียกกูส่งในใจเชื่อมูกะเมื่อแค่ยังละเทตุงวิคุณนั่งเต็งเทปีทารีตุช่วยใจมาคู่ลาตัวปัสสาวะเนี่ยไม่เองปัสสาวะลูกกังเซนจะปีดอกเมื่อแค่จุยสลุยอากุนีปีจังเลยพิบารีเนี่ยไม่เองก็มุกุกาไปรบยานามาเลย มาที่เผาก็ตัวยังมีบาริสิตัวร้าสุดรอมาเลยฟงเซ็ปเชฟูตัวจะก้าวไปสู่ในเส้นสายเชิดตัวสังเกตสียาลาบาร์เลยเต๋อมาสังเกตพม่าเส้นปีรอมาที่ลิซาอามูยานะสังเกตกวนไหลไปรู้เลยด้วยเสียงมือสูงชอบเต๋อมาเปลี่ยนแกนิมาเอาในดูลีแต่เน่เราสอนอะไรไม่รู้ปีอะไรเป็นเผาละเต๋อมาเปลี่ยนตัวเรามาเชื่อมูกาโตะเก้ากันไปงามอยู่เร็วตัวแล้วแม่เมื่อไงสังเกตเก้าไปปีเล็กอุดวิวิตรงนี้เขาจะลาทายาแข่งตัวยาวตัวบาร์เลย
ကောင်းတလားပြီမှာဝီချက်ကိုရလိုက်ပြီဘာမှစဉ်းစားမနေတော့ပဲအကောင့်ထဲသူသူ့ကိုယ်ကိုလှန်ချလိုက်တယ်အကောင့်ထဲနေသားတကြရောက်တဲ့နေ့မင်းခန့်လက်နောက်ပြန်ပြီးတော့တန်ဖက်ပေးလိုက်ပါတယ်စိတ်ထဲမှာနေပဲအိမ်ရှိမိနေရာသူသွားဖို့စိတ်ကူးလိုက်တယ်စက္ကန့်ပိုင်းအတွင်းမှာပဲမင်းခန့်ရဲ့ဝိညာဉ်ကရန်ကုန်မန္တလေးအမြန်လမ်းမကြီးပေါ်ရောက်သွားတော့တယ်ထို့မှတစ်ဆင့် တော်တော်ရင်မြူတွေကိုစိတ်ဆင်ပြေဖြတ်တန်းကနောက်ဆုံးမူကုံမြူတို့ရောက်သွားတယ်မြို့ရဲ့တောင်ဘက်ကြတော့နေရာသူသူ၏စိတ်အစင်မှာလွင်ပါနေတယ်ချမ်းကျဲကြီးတစ်ခုတည်းသူဝင်သွားပြီးတော့လက်ထပ်တိုက်ကြီးတစ်လုံးရှိသူမင်းခန့်ရောက်သွားပါတယ်မင်းခန့်တကားခောက်စရာမလိုအိမ်ရှင်တို့ဟုအတန်ပေးစရာမလိုပဲအိမ်ထဲသူဝင်လာခဲ့တယ်နေမဲ့အိမ်ကြီးမိဘနှစ်ပါးကတော့ထမင်းစပွဲဝိုင်းမှာစကားပြောနေကြတယ်
မန်နင်းကုန်းပေါ်မှာဓပ်ပုံမှန်ပေါင်းလေးတစ်ခုကိုတွေ့၍မင်းခန့်အမတ်တမဲကြည့်မိလိုက်တယ်။ရဲမိုးနဲ့တွဲရိုက်ထားသောပုံလေးမနာလူစိတ်တွေကသူ့ရဲ့လက်ကိုလှုပ်ရှားဖို့တိုက်တွန်းလိုက်တယ်။ဒါကြောင့်ဓပ်ပုံကိုကောက်ကန်ပြီးတော့မန်နင်းကုန်းပေါ်မှောက်ထားလိုက်ပါတယ်။ကတိန်ပေါ်တွင်တော့အိယာမမထားသေးတော့နင်းပန်းအိမ်မှာညဝေအင်ကြီးလေးဖြင့်ကပုတ်ကယိုလေးလှလို့နေတယ်။ကတိန်ဘေးမှာရက်ပြီးတော့နင်းပန်းအိမ်ကိုတစိမ့်စိမ့်ကြည့်နေမိတယ်။ဖြူမှုဝင်းဝါနေသောပေါင်တံများကိုမြင်နေရတဲ့အတွက်မင်းခန့်ယူမှုသွားတယ်လို့ခံစားလိုက်ရတယ်။မင်းခန့်စိတ်မထိန်နိုင်တော့ပဲနင်းပန်းအိမ်ရဲ့ကတိန်ပေါ်သို့တက်လိုက်တယ်။မှုရပေါ်ဤကနေဖြစ်သွားတော့ကြောင်းနင်းပန်းအိမ်အိယာမလူးလွန်လာပါတယ်။သူမရဲ့နှကန်းကလေးကိုအပေါ်မှမိုးပြီးတော့နမ်းလိုက်တယ်။နှကန်းပေါ်သို့နွေးနွေးသောအထီးတွေ့တစ်ခုကြာရောက်လာ၍နင်းမန်းအိမ်လမ်းပြီးတော့နိုးသွားပါတယ်။ထို့ချိန်မှာမင်းခန့်ရဲ့တကူလုံးမြောက်တက်သွားပြီးလာလန်းအတိုင်းနောက်ပြန်ပြီးမျောလွင်သွားပါတော့တယ်။နောက်ဆုံးမှာတော့ခေါင်းတလားထဲမှာသူ့ရဲ့ခန္ဓာကိုယ်ပေါ်သို့ဒလိန်ကောက်ကွေးပြုတ်ကျသွားတယ်။ရုံးနေနံပြန်လေတွဲဆွတ်သွားပြီးစက္ကန့်ပိုင်းအတွင်းမှာပဲမင်းခန့်အသက်ပြန်ဝင်လာတယ်။သူ့ရဲ့တကူလုံးမောဟိုက်ပင်ပန်းနွမ်းနေနေပြီးညောင်းညာနေတာကိုသတိပြုမိတယ်။ကောင်းကင်ရောက်မှာကွာ။အခောင်းထဲထထိုင်မိသည့်အချိန်တွင်ခြေတော်များလှုပ်ရှားလို့မရသည့်ဒုက္ခိတလူဘဝကိုပြန်ရောက်နေပြီမို့မင်းခန့်ဘာမှမတတ်နိုင်တော့ပဲအနာခံ၍အခောင်းထဲမှလိမ့်ချလိုက်ရပါတယ်။ဒီနေ့တော့လူမော်ရောက်လာ၍သုံးယောက်သားဝိုင်းဖွဲ့ကစကားပြောဖြစ်ကြတယ်။ဒါနဲ့မင်းတို့ကဘာထူးခြားမှုတွေဖြစ်သေးလဲ။အားလုံးကောင်းပါလေကွာ။မင်းတို့ဒီခေါင်းလေးကိုဝင်အိတ်တဲ့ညာစားပြီးတော့ဘာမှဖြစ်ကြဘူးလားဥပမာနှာခေါင်းသွေးကြိုးတာတို့ညာဘက်အိမ်မက်ဆူးမှတ်တာမျိုးတို့ပေါ့မရှိပါဘူးမင်းရဲ့ခြေတော်အခြေအနေကဘာမှမထူးခြားပါဘူးငါတော့ထူးခြားတယ်ကွာနှာခေါင်းသွေးတွေခဏခဏယူတယ်ကဲကဲဒီကြောင့်နောက်မှပြောကြငါဝိညာဉ်ခေကြီးထွက်လိုက်အောင်မင်းတို့စောင့်ကြည့်ပေးထားအောင်ရေမုတ်ကတန်ဖက်ပေးပြီးအခေါင်းထဲဝင်အိတ်လိုက်တဲ့နဲ့သူ့ရဲ့ဝိညာဉ်ကတော့ရွက်လွင့်သွားပြီးသူ့ရဲ့စိတ်ထဲအောင်နေတို့အုပ်စုကိုတွားပြေးမြင်နေရှင်ဘုမကြခဏစေးသွားဝဲတော့ရေကျော်ပန်းချံပြီတို့ခဏတွင်ရောက်သွားပါတယ်။သူသည်အောင်နေတို့ရဲ့ပြုလုပ်ပုံအစဉ်စဉ်ကိုမှတ်သားခဲ့ပြီးတော့သူ့ရဲ့ဝိညာဉ်သည်လည်းလွင်မျောပါသွားပြီးအခောင်းထဲသို့ပြန်လည်ရောက်လာပါတယ်။မိုးချုံမှာရှင်ဘုကအောင်တဲ့အိမ်မှာစေးနှင့်ပတ်စံများအကြောင်းမင်းခန့်ကိုရှင်းပြပြီးသူ့ရဲ့အကြံစီကိုပြောပြလိုက်တယ်။ကောင်းတယ်နောက်ဆိုရင်မင်းလည်းငါ့အတွက်စေးသွားဝဲစရာမလိုတော့ဘူးပေါ့ကွာ။အဲ့ဒီနောက်မင်းခန့်အားဝိညာဉ်လွှင့်နိုင်ဖို့စီစဉ်ပေးခဲ့ပြီးရဲမိုးကအောင်တင်းအိမ်ရှိရာလမ်းဆောင်သို့ကားနဲ့ထွက်လာခဲ့ပါတယ်။အောင်တင်းအိမ်နဲ့မလန်းမကန်လောက်တွင်ကားရက်ပြီးတော့အိမ်တကားများကိုမျက်စိမပြတ်ကြည့်နေလိုက်တယ်။မကြခင်အချိန်မှာပင်မင်းခန့်ရဲ့ဝိညာဉ်ကအောင်တင်းရဲ့အိမ်နဲ့ရောက်လာပြီးအထဲတွင်အောင်တင်းတယောက်တည်းတီဗီထိုင်ကြည့်နေတယ်။မင်းခန့်ကအချိန်လေးကိုကြည့်ပြီးတော့ခြောက်လှမ်းဖို့လှုံ့ဆော်တော့တယ်။ပထမဦးဆုံးစပွဲခုံပေါ်မှာအလတင်ပန်းဦးလေးကိုတွန်းချလိုက်တယ်။အဲ့ဒီနောက်နေရံမှာချိန်ထားတဲ့ဓာတ်ပုံပေါင်းတစ်ခုကိုမင်းခန့်ဖြုတ်ချလိုက်ပါတယ်။ဒီတခါတော့အောင်တင်မျက်လုံးပြူပြီးတော့တန်းအတော်ထားရလိုက်တယ်။မင်းခန့်ကအနားမပေးဘဲဇောက်တုပ်ကိုကောက်ယူပြီးတော့ပြစ်ပေါက်လိုက်ရာအောင်တင်ရဲ့မျက်နှာကိုတိုက်ရိုက်ထိမှန်သွားပါတယ်။ဇောက်အုပ်အနှောင်းနဲ့မိတ်ဆက်သွားပြီးနှာခေါင်းမှာသွေးများစီးကျလာပြီးအောင်တင်စောက်တရားမရဖြစ်သွားတယ်။ထက်မှန်ပွေးကျန်ရမည်ဟုသုံးသပ်ပြီးအောင်တင်ရဲ့အနားကပ်ပြီးဂျပန်ပားရိုင်နေနဲ့ဘေးပြန်ညာပြန်ရိုက်ပါတော့တယ်။အမလေးဖျားတရေတရေအိမ်ထဲမှာအော်တန်တွေကိုရဲမို့အတိုင်းသာကြားနေရတယ်။အခုမှတရေမန်းသိရလားကွာ။အောင်တင်တယောက်တည်းလောကကြီးနဲ့ခဏတာကင်းကွာသွားပါတယ်။မင်းခန့်အချိန်မဆွဲပဲအိမ်တကားကိုဖွင့်ပေးလိုက်တယ်။ရဲမို့ကားရေထွက်လာတာမြင်မှမင်းခန့်စိတ်အေးသွားရတယ်။မိနစ်ပိုင်းတွင်ရဲမို့အိမ်ထဲကိုရောက်လာတယ်။အချိန်မဖြုံးတော့ပဲဗီဒီယိုတကားဖွင့်ပြီးအဝတ်ပုံချမှသူတို့ပေးထားသောပတ်စံကိုပြန်ယူလိုက်တယ်။အဲ့ဒီနောက်
Jangan pilih cakap kuabi, walaupun simyo sone, mafin ne daya si penuh gusari. Enau, sangtong la kena ya bi, siemu leca tawari. Jangan aje si lumiu la bi, jangan bau tema siri ko. Enau ko wen tawar tu ya lo, dah mungkin leca me siemu tilai pabi. Wen si alang tempi lo, siemu kasih ya tu pikir le. Mungkin papa pasura memang yau mati ba, tu lu si aje ori kuda, kata tu lu sauni le. Saya tu naik wajah pun lagi jauh lagi baru. Saya wama mereka juni dah tuju sejuta yang le. Tetapi saya ni terbiar amal fikir le. Mereka awak ni ucap lagi jala, tambah lagi jala, jadi le awak no show dua awam. Saya cakap aku, ngaji le sanga amal kemar le. Tanah siri alang balu malala le. Ha, mau fikir ni tanya si bimai suju, ngau le cemah di dua mapo. Dah le hebat le. Rainau turu palado siri tema, mau fikir ni tanya si bimgu dah suju biro. Jangan siri ku engkau le tumbi lagi de. Tukar mawe ni yang lom siri le ipi dua malu le. Tuh ni jamu le, luar ni dia lu ipi dua hiju lagi de. Hiju kan jambir mo, tuh semua jangan dia tuh ma, tuh yang nak kanggu lepse senda jamir le. Nak kanggu yang ni dia ku tuju, lu mau pura ku teri ya tuh le. Hiju ni jinggu le sah tapi, nawar itu kanggu lebi teri lagi de. Tuh semua fomi lari. นี่แม่ไอ้เธอมาพี่เด้เป็นยังไงบีด้วยเจเนลูกเปล่าลูกเชื่อมูกกำลังกระทำเพียงเส้นเปล่าทั้งหลายแกวันเลยก็ว่าไอ้พี่อะไรชอบเรื่องกงอโลมากูซีซาเต้าเซนดูนายวันเนี่ยยังหลังแกเลยนี่แม่ไอ้ยังไงบีป้ามาไม่มาอย่างเดียวตัวยังหลังมาก็ฟีเอเน่จูมิยูจะคว้าตามมาเลยไปนี่กูโม่ใส่กางเนียละมาเอาเปล่าพี่พี่เนี่ยไม่มีตรียาลูกยานาละนี่หนูจะเอาพ่อพี่อะไรไปเลยเชื่อมูกะเชื่อเขาไม่เปล่า พับเจ้าเล่นเนี่ยเสียงอะไรฉันน่ารักดีกันมาเอาป่าวเลยแต่ไม่ชุดเดียวสูบีดาวไปเลยฮะอะคุณมาแบบลงที่จ้าตัวเราเลยเนี่ยเองนับวันไม่มีอะไรดีเลยไปเล่นเนี่ยแต่ไม่รู้เป็นเราอยู่จ้ามาเลยเลยที่ที่เขาเราเชื่อมูเส้นสายตัวยาบีตัวแบบกับพี่พี่มีอะไรพามาไม่รู้เป็นอะไรอยู่เฉยเนี่ยแหละที่เป็นเจ้าเนี่ยเองมาเล่นเนี่ยมีประวัติเฉยเลยทุกเส้นสายเนี่ยกูพับทับไปไม่เข้าเวลาไปเลยสายเนี่ยกูเลยชาร์ล เชื่อมูยังเชื่อเงินเนี่ยไม่สักคู่เองบีพี่เอาเงินนี่เลยนี่แม่เองกูจุยอยู่เมื่อแค่ยังเนี่ยพี่สาวเอาตัวตาลีเป้ากูตัวเราเลยตัวลูรีเป็นยังชาตัวเลยตัวอาลังกูเป็นยังไงเลยมันอาลูเซ่ช่วงต่อมาอาเต้กูวิ่งหน้ากูปังเสบีแค่ช้าจะจุยเชื่อเนี่ยเป้ากูตัวมาเลยเมื่อแค่ช้าไหนที่สองนี่แม่เองละเทม่าตัวเลยซะจุยมีนูพังกูอยากให้ชาลัยตัวเลยพังกูเลยเปล่าจ้าตัวเลยเฮ้ยพี่คงมีเจนูนี่นารีอาลูเปล่าเปล่าก็มาเลย เจน่าอยู่อเมซอนพี่เต้นในใจเชื่อมูเน่แม่เองด้วยกูมีเนียร์รักกูก็เหมือนกันด้วยคาตีลอนี่อยู่ใส่เนี่ยมาพี่ทัวร์ตัวเราเลยตัวพี่ตัวใหญ่เล่นที่เช้ามามีลอนี่อลาเซนเป็นอุ้มยาลูกชายเป็นเจนฮิเคมาเลยเส้นเอาจีตัวโตตัวนี้ยาวกันรอทุบเชือกลงว่าตัวนี้มีจูมีลายจ้าวทุนยากาตัวนี้เอาเล่นลงตัวจ้าบีเชื่อมูใส่เจนยาวโตยาเส้นหน้าเป็นทุนี่เลยบีฮะไม่ได้หรอแม่แก อีกว่าไอ้ลูกไม่อยากพูดเช่นนี้เลยเชื่อมูตู้แค่ไหนกูเว้นตัวใจมาสังเกตเห็นใช่ไหมเมื่อแค่ที่เอาเด็กพ่อแม่สวัสดีกันนี่เลยเมื่อแค่ก้าวเข้าในปีเดียวเส้นสายสีอะไรมีอาชีพเช่นนี้เลยหุ่ยเชี่ยกูจงบีเขาจะลาทายาเอาแผลแค่สิลาเกลัยเด็กเขาจะลาจิกาตู้กูอีเสสีจูนี่ยาเขาในวันเอลัยบีหุ่ยเนี่ยเริ่มปวดตาชิโร่เลยแต่สิ่งนี้จู่เนี่ยแม่เองกูจุยกาไม่อยากยิ้มสิ่งกูส่งไม่ไหลไปเขาจะลาด้วย เลี้ยงกูมูรีพี่ปอลาดีกูตาเมื่อแค่น้าส่งตีลายยาวอะไรชัดเจนสุดตัวเลยเนี่ยแม่เอ๋ยเอลียาแลนี่เองดูขนาดด้วยยาวตัวไปเลยตัวแม่เอ๋ยเชื่อกูยานี่ต่อเชื่อมูปอมันน่ารู้พี่มีพี่เนี่ยเมื่อแค่ใส่เนี่ยพี่มาเนี่ยสิเนี่ยแม่เอ๋ยมาเลยเอียร์ทัดด้วยลุลุเนี่ยบีเมื่อแค่กระดิ่งมอตุแลนจะไล่เด้ทุกเสมาฟ้องมีลาวีเนี่ยแม่เอ๋ยกับผู้ยูริทาบีรอฟ้องกูไกลไล่เด้ฮัลโหล นี่อุตริยาลุแลนสไลด์จ้าเนี่ยไม่เอเดบุลาคู่ไว้ไอ้ดอมลุกูมูเย่ไม่ยากอีกหน่อยที่ลูกเป็นพี่ก้าเอ็งอาจารย์กูมูเชื่อมัวร่าเมื่อแค่จีมีอาพี่นายฟ้องพี่เราไม่ปีติเรจ้ะเมื่อแค่คงวอดินทารีเป็นอุตมะนี่สิเป็นตัวเองกูเกาอยู่ปีนั่นไรไปเซมินิลาฟ้องพี่ในปีมาตุลุกิสาวารีปีสีตัวหันเน่ฟ้องกูพิชชาบีเนี่ยไม่เอ็งเอียบอบยังเลชาไลด์จีนูปีติพี่มีอาเน่ นั่นจะกูมองจีนี่เลยทีนี้เชื่อมูยังแนนรีกูยังดูบีชิมพูจีนูนี่ปงยาเลยเมื่อแค่ดอกจะกูเข้าเลยเดย์นี่แม่เอ๋ยจะตัวดีละได้แสงตัวละมาพิจารณาปะเมื่อแค่ชีตินี่ยาตุเลจีนี่เดย์นี่แม่เอ๋ย
ချင်းနေရမှာအလန်တကြားထောက်အော်လိုက်တယ်။မင်းကလည်းသူ့ကိုမြင်၍အော်သိထင်ပြီးတော့ဝမ်းသာသွားတယ်။နင်းမဲသူ့ကိုလက်ညှိုးကြည့်ထူပြီးပတ်ပတ်နင်းစီပန်းစီလေးလည်းမြောင်းနေတယ်။ဒေါက်တာကြီးလာပါအောင်ဒီမှာတရေတရေအော်တန်အပြည့်စုံကြတော့မှသူ့ကင်ထားတဲ့ပန်းကြောင်လန့်အော်တာဖြစ်ကြောင်သိသွားပါတယ်။မင်းကလည်းရောင်ရမ်းပြီးတော့ပန်းကိုလွတ်ချလိုက်တယ်။ဟင်အောက်ကိုပြန်ကြောက်သွားပြီဒေါက်တာကြီးဘာဖြစ်တာလဲနှင်းမန်းအလန်တကြားနဲ့အော်ပန်းပြုတ်ကြတာများနှင်းမန်းရဲ့မဟုတ်ဘူးဒေါက်တာသူလက်ဆော့လိုက်တဲ့ပန်းတပွင့်ကြောင်ပြဿနာတွေတက်နေတဲ့အတွက်မင်းခန့်လည်းအယောင်ယောင်အမှားမှားဖြစ်ပန်းကိုပြန်ကောက်ပြီးတော့ပန်းဦးထဲပြန်ထည့်လိုက်ပါတယ်နှင်းမန်းအိမ်နဲ့ဒေါက်တာတို့အမြင်မှာတော့ပန်းကကျန်းပြင်ပေါ်မှာငေါက်ခနဲထားပြီးလေထဲဝင်ရင်ပန်းဦးထဲပြန်ဝင်သွားတာကိုပဲဖြစ်တယ်တွေ့လားဒေါက်တာအေးအဲ့ဒါမှတရေအစေနင်းဘက်အိမ်နဲ့ဒေါ်တာအခန်းထဲမှာအလူရက်ထွက်ပြေးကြတော့တယ်။မင်းခန့်လည်းဘလို့မှရှင်းပြလို့မရတဲ့အတွက်ဖိန့်ခုတ်ခေါင်းကုန်းနဲ့ပင်အိမ်ထဲမှာပြန်ထွက်လာရပါတော့တယ်။သူဖြက်ခဲ့တော့လမ်းတစ်လျှောက်ပါခွေးတွေကလည်းတဝက်ဝက်ထူးခေါင်းပြီးကြံခဲ့တယ်။ခွေးတွေကတော့သူ့ကိုမြင်နိုင်သလားမသိဘူး။နေရာတိုင်းမှာခွေးရောင်တန်တွေစူညံသွားတယ်။ထို့ချိန်မှာပဲမင်းခန့်လေထဲတရွတ်တိုက်ပါသွားတော့တယ်အချိန်စီပြီးထင်တယ်။ညမကြမီအချိန်တွင်းမှာမင်းခန့်အခောင်းထဲပြန်ရောက်နေပြီ။မင်းခန့်ရဲ့စိတ်ဆန္ဒပြင်းထန်နေ၍အကောင်ထဲမှာရုတ်တရက်ထိုင်ရလိုက်တယ်။ထို့ခါကျမှမင်းခန့်သူ့ရဲ့ခြေထောက်ပေါ်သူ့ရဲ့နေရာကိုသတိပြုမိပါတယ်။ရုတ်တရက်မယုံနိုင်အောင်ဖြစ်နေမိတယ်။ခုခုကိုတေချာငုံကြည့်လိုက်တယ်။သူ့ရဲ့ခြေထောက်တွေတဆက်ဆက်တုံနေတော့လေ။မက်မက်ရက်နေတာကိုအမှန်တကယ်တွေ့လိုက်ရပါတယ်။ဟာ!ငါလမ်းလျှောက်နိုင်ပြီကွာ။နှင်းမဲအိမ်စီစိတ်ကချက်ချင်းရောက်သွားတယ်။မိမဆိုတာလက်မထက်ရသေးလေရင်လူယူအလုံးနဲ့သက်ဆိုင်နေ။သူနှင်းမဲအိမ်ကိုမရရအောင်ကြံစီမြည်ဟုစိတ်ပိုင်းဖြစ်လိုက်ပါတယ်။သူ့ရဲ့ခြေထောက်တွေပြန်ကောင်းလာတာကိုတော့လူရမေရအလှုပ်ဝက်ထားလိုက်အောင်မီလေ။ဆိုင်တကားဖွင့်လိုက်တဲ့နဲ့တကားကြားတွင်ဆန့်ဆန့်ကြီးတည်နေတဲ့ကြောင်ဝါကြီးကိုတွေ့ပြီးတော့ရဲမို့လမ်းဖြန့်သွားတယ်။တေချာကြီးတော့ကြောင်ဝါကြီးတွင်ဘာတန်ရာမှမရှိပါဘူး။သူ့ကိုခေါင်းထဲထည့်ပြီးစမ်းသက်ခဲ့လို့များတည်သွားတာလားလို့ရဲမို့တွေးပြီးတော့ကြောင်သွားမိပါတယ်။ရှင်မိုလက်အိတ်ဆွတ်ပြီးတော့ကြောင်သေးကိုပြီးနံအိတ်သေးကိုထဲအမိုက်ပုံးကိုသွားပြေးရန်ထွက်လာခဲ့တယ်။ဟေးရှင်မိုလက်ထက်ကဘာထုတ်ကြည့်လဲ။ကြောင်သေးပါကွာငါတို့စမ်းသက်ခဲ့တဲ့ကြောင်သေးသွားလို့အမိုက်ပုံးနဲ့သွားပြေးမလို့ဒါနဲ့နေပါအောင်မင်းရဲ့မျက်မှန်ကော။မလို့တော့ဘူးလေကွာအဝေးမုံရောအနီးမုံပါအားလုံးမြင်သွားပြီးနှကောင်းသွေးချန်တာကလွယ်လူပေါ့ကွာ။ဒါလေလက်ကင်ပွားဆောင်ထိုင်အဆင်ပြေပါရဲ့။ငါပေါအောင်မယ်ရှင်မို။လူမောသူ့ဘာသာသူပြောလို့ကွာတင်နဲ့ရှင်မိုကိုနှုတ်ဆက်ပြီးမောင်းထွက်သွားပါရဲ့။အရာအလုံးကတော့ထူးဆန်းမှုတွေရှိနေလေပြီ။သူပြန်လာတော့မင်းခန့်ကအိတ်ကောင်းစေ။ရဲမို့ရဲ့တကူလုံးကြောင်တူးနံ့တွေနဲ့ဆွဲထင်နေပြီးရေချိုးကစီတန်းလာလိုက်တယ်။ပေးစင်ပေါ်မှကြီးမှန်ကိုအကြည့်နှကောင်းသွေးရှန်နေတာကိုတွေ့လိုက်ရပြန်တယ်။ဒါဖြစ်ရုံးဖြစ်စင်တော့မဟုတ်တော့ဘူး။သူတို့ဝင်ရောက်စမ်းသက်ခဲ့တော့ဝိညာဉ်ခေါင်းတလားကြီးကြောင့်ဖြစ်မိတင်တယ်။ဒါကြောင့်မင်းခန့်ကိုနှုတ်ပြီးတော့ဆိုင်ဆောင်ခိုင်းပြီးတန်လင်ဘက်သို့ထွက်လာလိုက်တယ်။အခေါင်းလာယူတုံကရောက်ဖူးထတယ်မို့ထိုနေရာသို့တန်၍မောင်းချလာခြင်းမှာအရင်လာခဲ့သည့်လမ်းလေးတိုင်းမောင်းဝင်လာခဲ့ရာလမ်းဆုံးရောက်တဲ့နေ့အိမ်တလုံးမှမတွေ့ပဲခြုံနယ်ပိတ်ပေါင်းများဖြင့်မြေကွက်လက်ကြီးကိုသာတွေ့နေရတယ်။ရေမူထူဖူးသွားပြီးကားပေါ်မှာဆင်းပြီးအဖွားကြီးရဲ့အိမ်ကိုရှာနေမိတယ်။ဘာမှမတွေ့တဲ့အတွက်ရှေ့မှာနွားများကြောင်းလာတော့နွားကြောင်းသားလေးကိုဟဲ့ညီလေးအရင်ကဒီနေရာမှာခြံကြီးတစ်ချံရှိတယ်မဟုတ်လား။မရှိဘူးဗျ။မဟုတ်သေးပါဘူးအကိုဒီကိုတစ်ခေါက်ရောက်ဖူးတယ်ဟိုးရှင်နာကနေရာလောက်ကလေကျွန်တော်ဒီမှာနေရာကြာပြီနွားကြောင်သားလေးကအဲ့လိုပြောပြီးခလန်လန်ရောက်နေတော့သူ့ရဲ့နွားများနောက်သို့ပြေးလိုက်သွားပါတယ်ရှင်မူအပြန်လမ်းမှာစိတ်တွေရှုပ်ထွေးနေတယ်အဖွားကြီးမှာခဲ့တဲ့အတိုင်းအခောင်းကိုဖျက်ဆီးပြရမီလားဆိုင်ပြန်ရောက်တော့မင်းခန့်နဲ့တိုင်ပင်နေခြေထောက်ကောင်းနေတော့လေဝီးချဲနဲ့သာမင်းခန့်ဟန်လောက်နေတယ်စီးများပူရှန်နေ၍အချိန်ရှိတိုင်းစီးချနေတော့မင်းခန့်အားရှင်မအကြောင်းစုံကိုရှင်းပြရရင်ညနေဆောင်သွားပါလေ။ငါတို့ဒီကောင်းကြီးကိုပြက်စီးပြရတော့မယ်နဲ့တူတယ်ကွာ။ဒီလောက်လည်းမကြောက်စမ်းပါနဲ့ရှင်မရ။ကြောက်လို့မဟုတ်ဘူးကွာ။ကို့အတွက်လည်းအန္တရာယ်ရှိပြီးရှုပ်ထွေးလာမယ့်ကိစ္စတွေဆက်မလုပ်ချင်တော့ဘူး။နှင်းနဲ့လက်ထပ်ပြီးတော့မိသားစုဘဝလေးနဲ့အေးဆေးဆေးနေချင်ပြီကွာ။မင်းတို့တကယ်ယူတော့မလား။နှင်းကသူ့မိဖောက်လေးဖွင့်ပြောပြပြီလေ။မင်းခန့်ရဲ့ရှင်နဲ့ပြီးတော်ကြီးတစ်ခုလိုပောက်ကွဲသွားပါတော့တယ်။ဒီတစ်ခါတော့အနေမအိမ်ကိုသူတကယ်လက်လွတ်လိုက်ရတော့မည်ထင်တယ်။မင်းဖြည့်စည်းရမယ်ဆိုလဲနောက်ဆုံးအနေနဲ့ငါတို့ဝိညာဉ်လွင့်ကြတာပေါ့ကွာငါမရောက်ဖူးတဲ့နေရာတွေလဲသွားကြည့်ကျင်သေးတယ်ကွာကောင်းသားပဲဒါဆိုငါရင်သွားမယ်ကွာအချိန်များများလေးလှည့်လိုက်ရဲမူထို့သူပြောလာ၍မင်းခန့်မချီပြုံးလေးပြုံးမိတယ်ရဲမူအခောင်းထဲဝင်အိတ်လိုက်တဲ့မင်းခန့်တံပတ်ကိုအဆုံးထိအလှည့်ပေးလိုက်တယ်တာယာသောဂီတတန်နဲ့တူအခောင်းထဲမှာရောင်စင်းများလင်းလက်ဖြတ်ထွက်သွားပါတယ်ရဲမူဇက်လေကြသွားတော့မှ
lalong kongjin atay shujin shimishi ticha sanjire. Saitha yabi suma, minkan matay yalabi, hui chegu gantho lai baare. Eri na, hui nye gimele yeshido, shemo ye kanagu a, akangne ma mato bi, jambi mo chata lai de. Bien, akangne ma aniyo akengu, suelam jilai baare. Tangan nai ye adwingali zari kedu, tachatse mi bi, lepe nire sayandriyadku po twa laare. ပင်ရံတွေကိုတေချာစွာလေးလာပြီးအဓိကအကြဆုံးပင်ရံတစ်ခုကိုဝတ်ဥလှည့်နေလှည့်ပြီးတော့ဖြုတ်ယူလိုက်တယ်။ထို့ပင်ရံပြုတ်သွားတဲ့နေ့အခောင်းအတွင်လေပတ်နေသောဆက်ရံတရားများလည်းရပ်တန့်သွားပါတော့တယ်။မင်းခန့်ကျင်းတဲ့သွားဟန်ဖြစ်ပြုံးလိုက်ပြီ။ကဲမင်းလူဘဝပြန်လာလို့မရတော့ဘူး။ဝိညာဉ်ဘဝနဲ့ပဲအေးစေးနေတော့ကွာ။အခန်းကိုအခန်းတောင်းတို့ကပ်ပြီးတလပတ်စားဖြစ်အုပ်ထားလိုက်ပါတယ်။
လေးကန်စီအာယုံပြုခိုင်လေထဲလွင့်ပါသွားခဲ့ပြီသူဝိညာဉ်ကလှဲတဲ့မီးပွိုင်းသို့ရောက်လာခဲ့တယ်။ဟင်ငါပဲအတွေးမှလာလားဓမ္မမဟုတ်ဆက်ချွေးင်းသွားတာများလားတွေးမရဖြစ်နေစင်မှာနောက်ကအတန်တစ်ခုကိုကြားလိုက်ရတယ်ဟဲ့ကောင်မင်းဘာဖြစ်လို့ငါရဲ့နေမြေထဲကျူးကျော်လာရတာလဲကျန်းတန်းသောကိုဟန်နဲ့ထိုပုပ်ကူကရဲမို့ကိုအော်ပြောရင်ရှိတ်ကိုတွူလာတယ်ဗျာကျွန်တော်ကလူပါဗျာဝိညာဉ်လောကကိုအလဲလာတာပါဘာကွာဝိညာဉ်လောကဆိုတာအလဲလာလို့ရမလားမင်းဟာအခုမှပူပူနွေ့နွေ့တည်တဲ့ကောင်းနဲ့တူတယ်ဝိညာဉ်ဘဝရောက်ပြီဆိုရင်အမိတွေနေရာတစ်ခုတော့ရှာရတယ်ဒီမီးပွိုင်နေရာငါရဲ့နေမြေပဲအခုချက်ချင်းထွက်သွားတော့ကောင်းလေးရေကြောက်စရာကောင်းအောင်တွားကြည့်ဖျက်ပြနေတယ်ငကူကလေးကကြည်ရဆိုတော့ကြောင်းရဲမို့မှာမကြောက်ခင်ကပင်လက်နေလေးရချက်ချင်းပြေးထွက်ခဲ့ပါတယ်အချိန်ကညဘက်ရောက်နေလေပြီခေါင်းတလားတီအချိန်မစီသေးဘူးအထင်ဖြစ်ချစ်သူစီသွားဖို့စိတ်ကူးလိုက်တော့လေရခင်လိုရောက်မသွားတော့တဲ့အတွက်လမ်းလျှောက်လာခဲ့လိုက်တယ်နင်းအိမ်ရောက်တော့သူမကကွန်ပျူတာတစ်လုံးနဲ့အလုပ်လျှောက်နေတယ်ထွေစင်မတီးလုံးတန်လေးဖြင့်ဖုန်းမိလာတော့နင်းဘက်အိမ်ကောက်ယူကြည့်လိုက်တယ်ဟင်ကုမိုးစီကပါလားဘေးမှာရက်နေတော့ရဲမိုးမှာအံ့အားတင်သွားရတယ်ဒါကြောင့်ရဲမိုးလည်းဖုန်းနားကပ်ပြီးတော့နားထောင်နေလိုက်ပါတယ်ကုမိုးပြောဘာကိနင်းလားငါမင်းခံမှာရဲမို့ဘာဖြစ်သွားလဲမသိဘူးဆိုင်ကိုအမြန်လာခဲ့ပါအောင်ငါလည်းဝှီးချင်းနေဆိုတော့ဘာမှလုပ်ပေးလို့မရဘူးအေးနင်းခုဆက်ချင်းထွက်လာပြီတပတ်မှတည်င်းပေးသူကမင်းခံဖြစ်နေပြီကြားနေရသည်ကသူ့အကြောင်းဟာဟိုမှာငါရဲ့ခန္ဓာကိုယ်ကြီးဘာများဖြစ်နေပြီလဲရဲမို့ဖုန်းနဲ့ကားတော့ကောက်ယူပြီးစိတ်ပူသွားကပြေးထွက်သွားတော့ချစ်သူနောက်ကိုလိုက်သွားတယ်နင်းမအိမ်ကားပေါ်တက်တော့သူလည်းလိုက်တက်တယ်ကားမောင်းနေတော့နင်းရဲ့အနာကပ်ပြီးတော့ရဲမို့ပြောလိုက်သေးတယ်ကိုမိုးဘေးမှာရှိနေတာနင်းသိလားသူပြောတာကိုနင်းမအိမ်ဘလို့မှမကြားတဲ့အတွက်ရဲမိုးစိတ်ပြတ်သွားပါတယ်မိနစ်20လောက်မောင်းလာပြီးတဲ့နောက်ရဲမိုးဆိုင်ရှိသူနှင်းရဲ့ကားလေးထိုးဆိုင်လာတယ်တဆိုင်လုံးမီးလင်းနေတယ်ပူပန်နေသောအမှုရာနဲ့မင်းခန့်တကားဝါမှဝှီးချင်တဲ့သူမကိုကြိုးနေတယ်ကိုမိုးဘာဖြစ်လို့လဲဟင်ငါလည်းမသိဘူးနှင်းရဲ့နောက်ဖက်အခန်းထဲကအတန်ကြားလို့တွားကြည့်လိုက်တော့ရဲမိုးတတိလစ်ပြီးတော့လဲကျနေတာတွေ့ရတယ်ဒါကြောင့်နှင်းစီကိုဖုန်းခေါ်လိုက်တာနှင်းမအိမ်နောက်ဖက်အခန်းစီပြေးလေတယ်ရဲမိုးရဲ့ဝိညာဉ်ကထိုခန်းထဲသို့ပင်ရောက်နေတယ်။ကျဲမြေပေါ်တွင်ခွခွေကလေးလဲကျနေသောသူ့ရဲ့ခန္ဓာကိုယ်ကြီးကိုကြည့်ပြီးရဲမိုးအံ့အားတင်သွားတယ်။အခန်းထောက်တွင်တလပတ်စာကြီးအုပ်ထားတဲ့အခောင်းကိုတွေ့၍မင်းခန့်ရွှေထားမှန်းတိလိုက်ပါပြီ။သူတတိပြန်မရတော့၍အခောင်းထဲမှထုတ်ပြီးအခန်းထောက်သို့ရွှေထားသည်ဟုရဲမိုးရိုးရိုးပဲတွေးလိုက်ပါတယ်။မင်းခန့်သူ့ကိုလှုပ်ချန်လိုက်သည်ကိုတော့ရဲမိုးအခုချိန်ထိမယိမ်မိသေးပါ။ရဲမိုးလည်းလဲကျနေသောသူ့ရဲ့ခန္ဓာကိုယ်ထဲသို့တိုးဝင်ကြည့်ပါသေးတယ်ဘလို့မှဝင်မရ၍ရဲမိုးခြေကုံလက်ပန်းကျသွားတော့တယ်ထို့ချိန်တွင်နှင်းမအိမ်လဲစောက်တီးရမရအောင်ပူဆွေးတော့ကောက်ရဖြစ်နေတယ်ကိုမူတတိလေးနေရာနဲ့တူတယ်ဆေးရုံကိုအမြန်ပို့ချရအောင်လေအင်းအင်းဟုတ်တယ်ပို့ချတာပေါ့ဝီချဲကိုတွန်းရင်မင်းကမှစိတ်မကောင်းသောပုံစံဖြစ်ပြောတယ်အဲ့ဒီနောက်အနီးနားကိတ်မှစိုက်ကားသမားများကိုအပြေးလွှားသွားခေါ်ရတယ်ဒါရီကိုမြင်တော့ဝိညာဉ်ဘဝနဲ့ပင်ရဲမိုးအမျက်ရည်ကျရပါတော့တယ်ငါ့ကိုဆေးရုံမြန်မြန်ပို့ပေးကြပါကွာချစ်သူနဲ့တငယ်ချင်းကသူ့ကိုကယ်တင်ဖို့ကြိုးစားနေသည်ကိုကြည့်ပြီးကျေးဇူးတင်နေမိတယ်။ရဲမိုးကားပေါ်တွင်ခန္ဓာကိုယ်လေးပြန်ဝင်ဖို့ကြိုးစားကြည့်သေးတယ်။မရတော့တဲ့အတွက်သူတရားမကိုကြောက်လာခဲ့တယ်။ဖြစ်နိုင်ခြင်းများကိုရဲမိုးစဉ်းစားရင်စိတ်ကြောက်ကြက်ချက်ဖြစ်နေစမှာအထူးကုဆေးရုံရှိသူနင်းမအိမ်ကားကလေးဆက်ရောက်သွားတယ်။ဝန်တန်းများတွန်းလဲဖြစ်ပြေးထွက်လာကြပြီးရဲမိုးရဲ့ကိုကြီးကိုတည်ယူသွားကြပါတယ်။ရဲမိုးလေထိုလူတွေနဲ့တူလိုက်ပါသွားပြီအရေးပေါ်ကုသဆောင်သူအယောက်တွင်သူ့ရဲ့ခန္ဓာကိုယ်အားရှော့ရိုက်၍နှလုံးပြန်နိုးနေတာကိုပါမြင်နေရတယ်။စိုးရိမ်ပူပန်မှုကြောင့်မျက်စိမျက်နှာပြက်နေသောနှင်းကိုကြည့်ပြီးရဲမိုးထွေးပွေ့နှစ်သိမ့်ပေးချင်နေမိတယ်။ထို့စင်မှာတာဝန်ကျဆရာအောင်ကရှော့ရိုက်တာကိုရပ်တန့်လိုက်ပြီးတော့လူနာဆုံးသွားပါပြီ။ရှင်
Kumu ni utah tua bila kumu ye. Nenek ay, si emu song tua bi subi, dunia kuija tua tapi, si emu ye alang tha tha tau kedai a, mitu ay thalai jari. Tuma wanai ga ngucu ni kai, si angga tisin sayur lapi de. Nenek ye tau bi pasi ro, jodi ay nalom kong ye tisong cehu yita thawari. Tu pi pi tu alang gu, wenyen bawa yang ni tau si emu, aku mitu ni apa de. Si ang. Kau yang lagi dega, tu ye kena gure, jeng kau yang ni miror de. Betul gu malay, aku lu miror de tu, mian aku lewa obi, teteng de, saya gu ni miror de. Tukai, tu ye bakong gu lati do, ati tu itu kuah kanzala yare. Alam dejap je, nau tu leci lai deka, tu lu, piu yo yo ada ye ne, puji dia gu tu ya ware. Sama kau pun ni ala mau ye, jeng dia no, kui kah caya sami bawe. Tapi memangnya, acai makan di bawah lulu kan di cuaca lagi yang apa? Jadi, mungkin dia ada mahu bawa di siang mah di ni tidak, mungkin dia masuk ngajak si tua beli. Jangan mesti di bawa, jangan mesti cinti bu. Abah nale beli jawab dekwa. Abah le di luar cecen oleh kalu mianu bawa. Lulu yang apa pih pih mahu di mana dia? Lama kalu mahu mianu mungkin ye. Terus kau jangan siamu pobi lo suyen bi angin tua baru le. Cina telur macam siapa? Cina cedu ni lecet rumah. Cina cedu saya macam apa? Mau le tanah siapa? Tapi ni apa? Lumbu jadi, nale muri si mam hapu. Tua aman apa? Yang nama lain pun gua. Tosin lumbu pilih luar wanara gu tuju. Puji gu nasabi terlak kelai deh. Mereka fongsalu ni ye, si mu papi dale. Gu mau sambi. Nenek ay, belai doa jaga jang. Bila doa lumo amau su doa wari. Tuh ne, lumo kuni lakukan biwi elanggu siwi ayi taytu punang kiri. Siemu malle turun nama tauxiao lay balang kiri. Lumo ne nenu pian doa ro. Siwi tukar ne tuin siemu tiok te cengi rori. Nausau ne pih, dong tengga tayi pian ne pih pih doa. Tuh ye yau kena jia cini mide. Eh na, ayi tay te ma siemu terlak kiri. Gangkengu mojiro mau melu nibi. Tukar ne, tanjang, kau tanjang ma, nace di bihu tila yawari. Tu cenderung, tukar ne ma, niu ni tamnya, niwa oh ni tamnya gu, siemu tanya da zani yare. Tukar ne, mieni yado ayawri kalle, thailand caw caw siha kau ni de. Saya xiao lai, tukar ne cai mendoji, xiao tuan ni do lumia gu le tui ni yare. Ti caji ma, wini tuca, lulu pong sampi, xiao tuan ni cai cema. Mei mei gong zi miya, tuk tae ne shok tuan ni zare. Dachu ga kong tkhu re ta mien niya bi, gu gu matu ya, dachu ga ro gao ma pawe gu ta mien dui niya re. Awe ma pa, gu long di mei ma, yau cha miya gu le dui niya re. Dachu toa gong miya ye miya lo miya ga, se go lao zi, dachu toa gong nuye pasat dui ga le, se piya si ta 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 shi re. Ye mu ma tuk tae ne re, ma mien bu la re mien niya re. Dan niya a yao, a kong zi tan la to lu niya gu dui ya re. Ye mu ye bina a yao ma, Balu le, lain la, guru ga biar meno. Siemu leka biar bi, show tui luna do, siwi tukar dema terlak kebare. Nenek ayang kedai bawah kui, pusui cikgu ni syari, tuma apsi goji, siemu yang tu mana apsi ni bare. Cetu gu pangsan gu jarang bi sese, wenyen luye, temalun gu dekai yau kaya bi mo, tulah apsi so tu mesti buhu tembi de. Nenek ayang ma, siemu ni amat dia tu yai thari tepung ni gu aluan bi cini syari. นี่ยังชินเนี่ยมาพ่อจังมันไม่ติดกูโม่ยันตีย่าเราไปนี่ไม่รู้ไม่อยากบุยายยืนอยู่เนี่ยเช่นไรกูบอกไว้ชีวิตเลยกูโม่ยังกูโม่นี่เป็นมาชินนี่เดี๋ยวลีกูโม่พูดอะไรจ้าล่ะเหรอกูโม่กูโม่กูเป็นผัวยังที่บีเลยเหรอนี่ไม่ถูกทุบย้อนทั้งกูพี่เนี่ยทุบพี่กูเยี่ยมบุสักทีนั่งสวมชีวิตเลยจ้ะนี่แค่เนี่ยมาทุลักเกลียไปเลย มาสิกาเอตอนนี้อาจจะคุ้มเสียดีชีวิตตั้งแต่วันจันทร์กายเสียมาสิเอาลูซี่คานี่เลยเชื่อมูซองน่ะต้องยังยังเล็บเชิดเลยตัวจริงจังยังต้องยกคะแนนอาไม่ได้ชูมีอย่างเล็บเชิดเองเหมือนกันที่เอาเทหันสองเมียจ้าบีเชนเอมาใจพยอนี่เลยเชื่อมูมาเราตัวยังลังกูมีชูมาพิเศษแค่หน้ากูเลยเปลี่ยนเป็นลูกยาวแต่แต่จูซานี่มีบาร์เลยน้าซองโดนเลยมีเล่นเซมเมบีอายุจูบแบบเชิดตัวเราเลยอากูนี่ยาลูยาน่ะ อาตัวว่าชุดแคมาร์เร่ห่วยเวก้าจิมิเร่ทุกข์แคมาร์เร่ด้วยตัวลูกวิญญาณวิญญาณที่ชินีได้ดูแลยามาร์เร่แคมาร์เร่อาตัวว่าลาบุตุลูอีเอตัวแทบยานีได้ดูยาร์เร่ทุกสิ่งตัวเอกข้างกูตัวแต่มาวันนั้นยานีตั้งใจเนี่ยว่ามาหนีได้ดูยุ่ยเชื่อมูพยาลองขัดตัวบีน้าสาวอันนี้เนี่ยอาเขาเนี่ยตัวจูบินตัวเลยไม่ยาวเชื่อมูเลยตัวเขาเตะตัวยาหน้าตัวไล่ป่าตัววะเอ
Kama Bindu Yaudre, Nimba Enga, Tukai Lato, Shiuku, Quelai Bari, Shiuku, then Jara Yadiga, Truniao, Uza Queta Bihu, Tri Pilai the Lumo, Shemu Makanzanai, Pietua Parore, Tuna Duino, Paluma Pianu Lumia, Tuya Kana Guti A, Meet the two Satetu, Tilai Zavarore. Ah, Tawabi, Nabuaro. You count Ima, the lady, Lintua Lato, Migumia Guti, Shemu, Yuzumia Pimide. Kisa along Bido, along Lanque like Zavare. Ninga in Bendalo, Minkane Lumole, Sandu Bianduazare, Biori Winwebi, Tiguemu Gonsin Debi, Wenemugu de in it Sitobi, Abio Bebiedo, Lumo Jusani Dole, Minkanga, Hansang Gonsi. Not on Jodam Yomu, Shemu Mandalon Yoka can she yellow lemazami babu, Pelupia Naligua. Naroti counts on Lubetene. Dysena lepia Mawagua, not on Pama Pieti Rabe. Dibao, Tiadri Mago, Shemu Kane Wimbido, Winnie Lundilula. Minka Mina Pietwaga, Lumo Mayemi Al Piago Kamanga de Motala Yare. Bima, a dreamy bugua. Two centri, Tria met Winnie Boy Yang Nito, Yemuma. She we a quadri Nakuzia Luma Mia de Dre. Do ain't do ya pieto, she are busy sent to Piana Kere. Saint Pian Yoto, a canadry, Minka Lanshaw Nida Minui, Shemu and Hoto Yare. Minka, Barry Lua Tarale. တငယ်ချင်းဖြစ်သူလမ်းလျှောက်နိုင်တာတွေ့တော့ဝမ်းသာမိတော့လေရှေမူကို့ဖြစ်ကိုတွေ့ပြီးဝမ်းနဲ့လာမိတယ်အတွေ့မဆောင်သည့်အမေပု္ပ္ပာမြတ်ကိုဆက်မစင်းစားခြင်းတော်ရီရှေမူဆိုင်ထဲမှာပြန်ထွက်လာပြီးခြေဥတေရရှောက်သွားနေမိပါတော့တယ်မနေ့ခင်းနေခြင်းကဗတင်းလိုက်ကကြာမှတိုးဝင်လာတယ်နေအိပ်ရာမှနိုးတင်နေတတိယမိသူကရှေမူပါတော်သားပြင်ဆင်ပြီးတော့မနေ့စားကိုနေမဲ့အိမ်ဒုက္ကနဲ့စိတ်ကနဲ
လီပြေးလာပြီးတော့မမလေးကိုမင်းခန်းဆိုတာရောက်နေတယ်တကားဖွဲ့ပြလိုက်ရမလားသူမကောင်းတဲ့ပြလိုက်မှချမ်းဆောင်လေးပြန်ထွက်သွားပါတယ်ခဏနေတော့ထမင်းစားကန်းနဲ့ဝင်လာတော့မင်းခန်းကိုကြည့်ပြီးဟင်ကိုမင်းခန်းဘလို့ဟုတ်တယ်နေငါလမ်းပြန်ရှောင်းနိုင်ပြီရှောင်းလို့ရတာတော့ကြာပြီလားမသိဘူးဒီနေ့စမ်းပြီးတော့ထားရက်ကြည့်တာရနေတယ်ဟာအဲ့ဒါနဲ့ဖြစ်ဖြစ်ချင်းစမ်းရှောက်ကြည့်တာအခုတော့ကောင်းကောင်းကြီးရှောက်လို့ရသွားပြီနေရေမင်းခန့်ရဲ့အမူအရာအပြောဆိုတွေနည်းနည်းစမ်းနေသေးကိုရဲမှုမြင်နေရပါတယ်ပြီးတော့နှင်းကိုကြည့်တော့အကြည့်တွေကိုသူမကြိုက်ရဲမှုရလဲကြရင်ဘယ်လိုစီစဉ်ကြမလဲမဝင်းကအော်ရာမှာဖို့တို့ဖုံးစီပင်းဖို့တွေရှိတယ်လေကျင်းရည်သူတွေကသူ့ကိုအပီးတိုင်းနှုတ်ဆက်နေပြီဆိုတော့ရဲမှုတအားပင်ကြည့်ခွေးသွားရပါတယ်ရဲမှုတတိယစိတ်နဲ့ကိုစိတ်ကိုမနှိပ်စက်ပါနဲ့ကြာတော့လည်းဖြေလို့ရသွားမှာပါရဲမှုမရှိတော့ပေမဲ့တိရဲ့နာမှာငါတရားလုံးရှိပါတယ်နေမအိမ်ကစိတ်မကောင်းဖြစ်နေပြီဘာမှပြန်မပြောတော့လဲမင်းခန့်ဒီစကားမျိုးမပြောသင့်ဘူးလို့ရဲမှုစိတ်ဆိုးနေမိတယ်နေဖို့မင်းခန့်မယုသစိတ်မွေးနေပြီဆိုတာသိရပြီးစိတ်မနိုင်ခင်မရဖြစ်မိတော့တယ်ဘာလို့ရမင်းနေထူးဆန်းတော့အခောင့်ကြည့်ဖြစ်သူအသက်ပြောက်ခဲ့ရပြီသူ့ဘာကြောင့်တည်ခဲ့တာလဲဘလို့တည်တာလဲသိရဖို့အရေးကြီးတယ်ဒါကြောင့်အခောင့်ကြည့်လက်ဆောင်ပေးလိုက်တော့တန်လဲမအဖွားစီထက်သွားဖို့စိတ်ကူးလိုက်ပါတယ်ပြောက်ချင်းမလားပြောက်သွားတဲ့အင်ဂျင်နဲ့အဖွားကဝိညာဉ်ဖွားဖြစ်ထက်ရှာဖို့ရဲမှုထွက်လာတော့ပထမတစ်ခေါက်အခေါင်းလာယူစင်ကအင်ဂျင်ကိုထင်ထင်ရှားရှားမြင်တွေ့လိုက်ရပါတယ်။ဝမ်းသာအားရခြံထဲကိုဝင်လာပြီးအင်ဂျင်ရှိအရောက်။အခေါင်းဖြတ်စည်းဖို့မှာလိုက်တဲ့အတိုင်းမလုတော့မောင်ရင်မဲတမလွန်ဘွားရောက်ရတာပေါ့။နောက်မှအတန်ကြာရပြီးလဲကြည့်လိုက်တော့အခေါင်းပြလိုက်တော့အဖွားပင်ကျွန်တော်ဘာကြောင့်တီးခေရတာလဲဆိုတာသိချင်လို့ပါအဖွား။အဖွားတင်ကျွန်တော်ကိုပြောပြပေးပါလား။မောင်ရင်ရဲ့အနီးကပ်ဆုံးလူကမောင်ရင်ကိုတတ်ခဲတာလေ။သူကမင်းပိုင်ဆိုင်ခဲ့တဲ့များအရာအလုံးကိုတိမ့်ပိုက်ဖို့ကြိုးစားနေပြီ။သူဆိုတာဘာတူလဲအဖွာ။မောင်ရင်လည်းရိတ်စားမိတဲ့သူပါ။ခေါင်းတလားကြောင့်ခြေတော့ပြန်ကောင်းသွားတယ်။မောင်ရဲ့အခြေဆုံးတငယ်ချင်းလေး။ဖျား။ဒါဆိုရင်မင်းခန့်ကျွန်တော်ကိုတတ်ခဲ့တာပေါ့။မဖြစ်နိုင်ဘူး။မင်းခန့်ကကျွန်တော်ကိုအဲ့လိုလုံးမှာမဟုတ်ဘူး။ယုံတာမယုံတာမင်းရဲ့ပိုင်မယ်မောင်ရင်။အဖွာမှာမျက်စိရှိမှတင်ဝေဝါပြောက်ကွယ်သွားပါတယ်ချွတ်ချုံကြနေသောစိတ်တို့ဖြင့်ရေမှုအင်ကြီးထဲမှပြန်ထွက်လာလိုက်တယ်အချစ်ဆုံးတငယ်ချင်းကသူ့ကိုလှုပ်ကြံလိုက်သည်တဲ့ဆိုင်ပြန်ရောက်တော့ပျော်မြူးကတချင်းတွေအော်ဆူနေသောမင်းခန့်ကိုတွေ့ရ၍ရေမှုရှင်နဲ့ဆုနှစ်သွားပါတယ်တချင်းဆိုတာရက်သွားတော့ခုံတွင်ထိုင်ရင်အကြံထုတ်နေပြန်တယ်ရေမှုမရှိတော့ဘူးနှင်းကိုအမြန်သိမ့်ပိုက်နိုင်ဖို့ကြိုးစားရတော့မယ်ထူစကားကိုကြားသွားတော့ရေမှုတယောက်စိတ်မထိန်နိုင်တော့ပဲမင်းခန့်ကိုခုံအုပ်လိုက်ပါတယ်တို့တော့လေထိလို့ကန်လို့မရဖြစ်နေတယ်တို့နေရင်မို့လဲဆိုင်ထဲမှာပြန်ထွက်လာလိုက်ပါတယ်ခြေလမ်းတွေခြေဦးတက်ရစေသွားရင်နေရွှေတကုံဖျားခြေရင်တို့ရောက်လာခဲ့တယ်အကြအမြင်ဘေးတင်ဟောတီဟုဆိုင်ပုတ်ခြေဆွဲထားသောဟောကံများကိုတွေ့ရတယ်ဆရာကြီးရဲ့လက်ရင်တပည့်
ตัวสาเขียวใส่ปุ๊บผิวจีทาตัวห้องแกนเดียวเยี่ยมวันลาวาเลยใส่ที่ก้าวเราทารีกูไม่ยอมเปลี่ยนเปลี่ยนเวนจีบาร์เลยตามไม่ทันเลยเปล่าอันดีห้องมีตัวก้าวสูงหนึ่งเว้ยไม่มีตัวก้าวเลยไม่ยาวเลยถ้าอันดีเอ็มอยู่ตายจะเปล่ามาทีนี้ก้าวตัวสูงน่าจะเป็นเปลี่ยนไปเลยตัวเบี้ยวในตะเลสุราติจันลูกาใช่ไหมเลยตัววิญญาณกูจะมาขอบีร์ไม่จีบีเมย์ วิญญาณกบาลเนี่ยเสด็จไปเขาไม่ยามาสุรจะมาด้วยในรถขับเคลื่อนไหมปีหล่อเนี่ยผู้สังกัดต้องจ่ายมาเลยใช่ไหมใช่ไหมเอ็มยุติมีที่มางานเราเนี่ยเนี่ยชอบปีหล่อตัวไม่ใช่พลาดเลยตัวเทไลไปทว่าเขียนตัวสังกัดจะปองกูติดชาวสัตว์จีบีข้อมอดเต็มปีและเนี่ยทวีอายุพิไลเดขณะนี้เราผู้ที่เดียวหอกันเนี่ยวันละเลยทุกผู้ที่ก็เป็นเสียมาเป็นตัวยาบีเชื่อมกูเลจีเลยตัวยังในปีเว่เป็นมาเลเซียมาตัวแค่เนี่ยมาชาวในปี อันดีไม่จะน่ามีลูกยาบีเอ็มยูต้องมีที่ก้าวยังอยู่ที่เวลาบีอาการเดินเล็บแปดจีบารีจะลาต่อมีดูกูและกันบัวเพี้ยนเต้าไรเองกูมาอะกูเป็นบัวกูชอบในบีเลยในห้องกางยี่ลาเฮ่เฮาบีเชื่อไหมมาเมนี่เลยจะเจริญเปลี่ยนไปทุเซอะพูดที่เอ็มเป็นมาตัวเนี่ยต่ออาการคือทรมารีรอดูซาเคียนานาเกย์สตัยเปลี่ยนนี่เลยตัวมาเลยมีมังโจบีไล่ปีน้าทองในปีมาตัวนี้จะไม่ใช่ผู้เลย อันดีโดยมูลาชิมงลบยอนนี่เลยเขาไปเขาไปจะมาในไม่ชิมมาโอ้แต่ที่พี่พี่ชาลาตัวทุ่มไม่มาจีกูจีบีเชื่อมูเป็นเซมกังพี่ตัววารีแต่งสาวผู้พยอนนี่เลยอารมณ์เดิมแบบพี่ผู้เลี้ยมานี่เดย์ตัวรู้ว่าหลังก้ามีเรื่องไปรอปปอสซานี่แกมีเรื่องคู่รูปเช่นนี้ได้เลยไงสองตัวมีอยู่เซมิชาบุเลยเล่นเล่นมานี่บุมานี่เลยอ๋อแต่ไม่ใจยาบุจะเจริญออกเยอะปะตัวตัวเปียร์ร้องไม่เลยชิมงพับยอนเช่นนี้ได้เลยหรือไม่ได้ไม่มาจีก้างูจีชามาเน
နောက်ဆက်မတင်ပါနဲ့လို့ရှေ့ဆက်သွားမယ့်ခီးကူသာသွားပါတော့လို့ကဲကြားပြီလားဦးမခဏကြာတော့မှသူပြန်သွားပါပြီထော်ကြီးမော်ဒီတော့မှအတော်ကြီးမော်လည်းမျက်ရည်မစဲနိုင်တော့အောင်ငိုကြွေးရင်ပြန်သွားပါတော့တယ်ဟော်ကန်နဲ့ဘသူမှမရှိမှဒေါ်သူစာခင်လည်းရေတောက်ပြီးအနားယူတော့တယ်ရဲမို့လဲအရေးစွန်ပြီးအကြမ်းပြန်ဆီယမနာကတ်သွားပြီကျွန်တော်ပြောတာကိုကြားရလားဆီယမအမလီလက်လိုက်တာဘသူလဲငါ့ရဲ့ဟော်ကန်တွေကိုအခွင့်မရှိပဲဝင်လာတာဘသူလဲကျွန်တော်နာမည်ရဲမို့ပါကျွန်တော်ပြောတာကိုကြားရလားဆီယမနေကိုမခေါ်ပဲဘာလို့ရောက်လာတာလဲကျွန်တော်ကိုကူညီပါဆီယမရေကျွန်တော်တူယူတာယူတည်ခဲ့တာမဟုတ်ပါဘူးကျွန်တော်အသက်ခံခဲ့ရတာပါစစ်သူနဲ့လက်ထက်ခံနေဆက်ဆဲမှာတကယ်ချင်းရဲ့အောက်ကျမှုခံခဲ့ရတာပါအခုတော့သူကကျွန်တော်ပိုင်တဲ့ပစ္စည်းတွေနဲ့ကျွန်တော်ချစ်သူကိုပါတိမ့်ပိုက်တော့မှာကျွန်တော်ချစ်သူကိုဒီကြောင်းတွေအသိပေးစေချင်တယ်အဲ့တော့ငါဘာလုပ်ပေးရမလဲတခြားလူစီသွားပြီးအကူအညီတောင်းဖို့လောလောဆယ်ငါ့ရဲ့ဟော်ကန်နဲ့ထွက်သွားပါတော့ငါအလုပ်လုပ်နေတာဟဲ့မတော်နိုင်ဘူးကျွန်တော်လိုချင်တာမရမချင်းဒီခန်းထဲကနေမထွက်နိုင်ဘူးကျွန်တော်ကိုကူညီပေးပါဗျာခင်ဗျားအတွက်အကျိုးမြုပ်စေရပါဘူးကျွန်တော်ချစ်သူနာမည်ကနှင်းဖက်အိမ်နဲ့သူဒုက္ခတွေမှာအရေးစိုးရင်လို့ပါဗျာမင်းရဲ့ကောင်းမလေးရောငါပြောတာကိုလက်ခံပါမလားအိုးရှုပ်ပါလေလုံးမပေးနိုင်ဘူးမင်းပြန်တော့ရဲမိုးလဲစိတ်ညစ်စွာဖြင့်ဟော်ကန်အပြင်ထွက်ထိုင်နေလိုက်တယ်ခဏနေတော့ဟော်ကန်ထဲမှာဒေါ်သူစာခင်ထွက်လာတယ်ဟော်ကန်ကပြေးပြီးနောက်ဘေဘီကိုတစ်ချက်ကြည့်လိုက်ပြီးကဲရဲမိုးရေမင်းကိုကူညီမယ်ပါတမ်းမပြန်မကြရရွေပြန်ရန်ခြေလမ်းပြင်စင်ပါကျွန်တော်တို့အင်းလျားလိုင်းကိုသွားရအောင်အဲ့ဒီမှာကျွန်တော်ချစ်သူရှိတယ်အဲ့ရပေါ်လဲကရဲမိုးနဲ့တွဲရိုက်ထားသောဓာတ်ပုံများကိုကြည့်ရင်ကိုလက်မအီမသားဖြစ်နေသောနှင်းတယောက်တီးလုံးတန်လေးမြည်လာတဲ့အတွက်မကင်ချင်းကင်ချင်းဖြင့်ဖုန်းကောက်ကင်လိုက်ပါတယ်နံပါတ်ကြည့်တော့သူတခါမှမမြင်ဘူးသောနံပါတ်ဟယ်လိုနှင်းမဲ့အိမ်နဲ့စကားပြောချင်လို့ပါပြောနေပါတယ်ကျမအကြမ်းမြင်ဆရာမထော်သူစာခင်ပါနေမအိမ်နဲ့ပတ်သက်နေတဲ့သူတယောက်ကအခုညီတောင်းလို့အဲ့ဒါညီမနဲ့စကားပြောလို့ရနိုင်မလားနေမအိမ်တွေ့ဝေသွားပါတယ်သူမတီတော်မိမတယောက်မှသူမနဲ့ပတ်သက်တော်လူအကြောင်းကိုပြောပြချင်းသေးတယ်အမနေမအိမ်ရဲ့ချမ်းရှိမှရောက်နေပါပြီဖြစ်နိုင်ညီမကိုတွေ့ချင်ပါတယ်နေနဲ့ပတ်သက်တယ်ဆိုတာဘယ်သူများလဲဟင်ဝိညာဉ်ဘွားကိုရောက်နေတဲ့မောင်ရဲမိုးပါဩမဟုတ်ဘူးကုမိုးတဲ့သူလည်းဆရာမနဲ့တူပါလာတယ်တစ်ဖက်မှာပြောနေတော်မိမကဖုန်းတကင်းလားယူနေနေတော်မိမလားဒါပေမဲ့သူမရဲ့အကြောင်းအကုန်သိနေပုံပေါ်တယ်အခုသူပေးတဲ့ဖုန်းနံပါတ်ကိုဆက်ပြီးတော့သူပြောခိုင်းတဲ့အတိုင်းလိုက်ပြောနေရပါညီမရဲ့အိုးမဖြစ်နိုင်တာရှင်ကိုမိုးကသိပြီပဲရှင်ကျမကိုဘာလို့လိမ်မို့ကြိုးစားနေရလဲမဟုတ်ပါဘူးညီမဖုန်းမချလိုက်ပါနဲ့ဟုတ်ပြီသူကပြောတယ်နေ့ရက်ပြီမှာသူတစ်ချိန်လုံးရှိနေတယ်တဲ့သူနဲ့တွေ့ရိုက်ထားတဲ့တပုံတွေပြန်ကြည့်နေရလဲသူတွေ့တယ်တဲ့နောက်ပြီးတော့နေ့ရက်ရှင်ထဲမှာဘာကြောင့်မှမသိဘူးကိုမိုးအရင်တတိရတာပဲနေမေလို့မရဘူးနေ့ရက်ရွေနဲ့အချိန်တိုင်းငိုဖို့ပဲရှိတော့တယ်ကိုမိုးရဲ့လို့ဒီကညီမပြောခဲ့တဲ့စကားတန်တွေကိုသူတယောက်တည်းကြားခဲ့တာပါတဲ့ဟေးမျက်ရည်မစင်နိုင်တော့မိမတွေဖို့မျက်ရည်များဝဲတက်လာပြီးတစ်ဖက်မှာပြောနေသောစကားတို့ကြောင့်နှင်းပန်းလက်ထဲမှာခြင်ထားသောဖုန်းပင်လွတ်ကျသွားပါတော့တယ်
ทุนเอาด้วยเนาะเชื่อมูตีอยู่มาเปลี่ยนลายตีละฉันก็เชื่อตัวชอบมาเลยยังจะไม่เนี่ยไปเองดีลายเลยเด้แต่ก็สาวมาเลยฉันก็กูเพื่อนไปลายตีเนี่ยตัวมาดูลายยาตีก็อาจารย์เนี่ยเสียมาเดียวเท่าเอ้ยงั้นหน่วยไทยไม่ตีเนี่ยจะตัวสาวเก่งอะตัวมาเลยสาวกันเลยชอบไปเองอาม่าอาทิตย์เนี่ยไม่เองกูย่อบางยี่หมู่กูว่าไม่ตีบ่าวบางยี่หมู่กูยี่จังลูกตาตัวเนี่ยลายลายอะไรบ้างกูมูย่อปลาลายตัวเป็นมาเลยเหรอแกบางยี่หมู่ไม่เป็น
ตัวเองจะเตรียมยาทาตัวยาไปรอยงจีบุไม่ใช่ไม่ใช่เช่นนี้บาร์เลยกูมุ่งชี้นี่เลยสุดละนี่ไม่รู้ยังไงมาเลยกูมุ่งที่แกชี้นี่เลยสุดนี่อยู่ที่คุณรับยาวาไลน์ตัวเปล่าเลยถ้าสุขนาสามมาเลยตัวเตะยาวาเมย์เลยแกจะไม่เป็นอะไรไหมขนาดเราสาวน้องทุ่งจอดท่ามากาแฟกว่าลาชาไปเดือดด้วยเปล่าลาซาสิกาเหยียดตัวเลยเนี่ยไม่เลยห้องเขาตีจริงวิอาจารย์เนี่ยในไลน์จริงเสียมากเลยเอ็งจีแค่นามุกุไม่ใช่กิจการจริงอาจารย์เนี่ยไม่
เสียมาเลยยาจียาจีเพี้ยตัวอยู่น้าเลยเลี้ยงเธอกับมูลายาบาดีเลยเลี้ยงกระเทียมปอมาจะปองด้วยเพี้ยเจนี่เลยเด้ตัวเนี่ยตัวใหญ่ทารีจะปองด้วยจีเบ้เลยเจมี่ปอมาเลี้ยงฟงเปียวจานี่เลยเด้อืมน้าบีกระเทียมปอมาตัวใหญ่มูลนี่เลี้ยงสาวไปทารีอันนี้ยังพระศรีอาจจะเทนี่อันนี้ยังอัดเวงแง่พ่อมีจะเทกูจุ่ยเด้เลยนี่เอ้าตัวตลุวันเลยตาตัวมาเลยเข้าใจมะนี่กูมูติดยาลุจะปองด้วย เนี่ยมูนี่ร้องอ่ะกูมูปีทาร์เลสซองดีกูเท่าที่นี่ร้องไอ้เปียวตัวละอามาเย่ถ้าสู้กูมูจะเก็บยาลาลาปอนน้องเนี่ยเป็นมากูมูจะเล่าชินีรักกูนี่น้ำเลยนะอย่างพี่มีเดตัวนี้ว่าเสียงไม่ชาลุไม่จบเพี้ยชินีรักละอามาเย่เขาเดตัวเนี่ยมาเอาเสียงไม่ชาพี่นี่รักเลยแล้วพี่เล่ไม่ยอมไอ้เย่เล่ไม่จ้าไปยังไม่เห็นเอาเช้านี่รับปอทุกตัวเปียวปีเราตื่นสายเกมยังมองจบตัวปีอายุสุสัยน่าทางไรไปอ๋อเอ๋เนี่ยอันนี้จะมาสู้ลุตัวยาว
ตัวเจ้าเขียนเลยเล็บเสียงตัวบีฮะถ้าสุมาเปลี่ยนนามเอง ทวดูซาเคเนแม่งกูนอกเสบิถาจ้ะเยมูกาเปมาตุตุตุไล่เปียวนี่เด้จ้ะทวบิทวบิเมนูเกษาเลยมันปาเจนอวูงาเมมเสสิเจนอโลบิบิทวบิเวที่แทปูบิรอเสมโลบิบิยาเซเนรอทวดูซาเคทวเนเวลาตอเมนแคนดูอจิเจนซงนัวซาวาเรเมนแคนเตียวเนเอ็งดูอจังมุชิอจังชาลากาชางปองมะแตยอกลานี่เด้อะคูเลบาเกษาด้วยยอกลาเตมะติเปียวเปียวมิวนี่ตอปงซันเพเนปาเพ็ดเนียเลเนมะก้ามูลา ไอ้ยังเข้าด้วยเนี่ยมาดูเว้ยในอีเมียวงด้วยก็อีสัมมาจอนี่เลยลูกเมนแค่ขันซาลายาเลยนี่บาลูกูถูกขับไปนี่ยาราเลยเชียนบัวเพียงเชิญลามามาเข้าต่อละทุกสิ่งก็จะลายาเว้ยเมนแค่บอกแต่ตยารู้ปูโมซุนเทนตัวยาบาร์เลยเมนแค่และนาวพิกาไว้อยู่ลากเกตต์แปนซีกูทบไปเองจานนี่จ้ะจะมาไม่รู้เจมูกูเมนแค่เพียงอยู่ตัวไรปะน้าสูจะมาเองกูลาเซียมารู้รับบุเชียนเปียมารอแค่ถ่านตัวอโมยาเนี่ยเปียวไรต่อ นี่แม่เองสกาจ้าเมนแค่แป้นซีจิโอไก่จังอาตัวเลยแล้วพี่นายได้บุญเนี่ยกูแค่ปามาลูมีลูเลยพี่บอกเนี่ยเมนแค่นี่แม่เองแล้วมองในแผลกูแผลกันเลยไปนี่กูกดเกจจะตาวะจังมากเลยอะเพื่อนพี่บอกลูนี่อยู่เชื่อมูลูอยู่ตัวลูเพื่อนพี่บอกไปมิวเตอร์แค่ละคู่ชิงที่บ้านเว้ยเนี่ยเชื่อจะมาเอาหรือปะอะคู่ลูอะดิ้งยองเพลย์เลยเว้ยเมนแค่แล้วมาลูตัวยาวไปเมนแค่เห็นลูยากูมีดีเนี่ยเชื่อมูลซิงมาเทนายด้วยเว้ยอะน้าเอาพี่ตัวไปแ
ไม่บอกเลยทุกคนดูอาเต็นวัดเลยไม่แค่มาเลยประตูทุ่มมันติดรอทุ่มเช้ามาก็ลูเล่แค่ในยามวันเลยปอกเวทหลาดอ่ะพี่ชายหลาดใส่ส่วนอารมณ์จ้าอยากวิ่งทุ่มยาเชื่อมูเล่ทุกคนดูอาเต็นวัดเลยไม่แค่มาเลยประตูทุ่มมันติดรอทุ่มเช้ามาก็ลูเล่แค่ในยามวันเลยปอกเวทหลาดอ่ะพี่ชายหลาดใส่ส่วนอารมณ์จ้าอยากวิ่งทุ่มยาเชื่อมูเปลี่ยนเลยที่ด้วยใกล้ด้วยในส่วนสีตัวเจนพี่เป็นมีเนี่ยไม่เลยพี่เปียกกูจีบีจ้องอันอันพี่
แล้วหมอจะพี่นี่ตัวเหม็นแค่อ่ะน้ามาเยี่ยมมือเสียไม่เปล่าไรทุนี่ตอนนี้แล้วส่งยาตรวจเชิงเพียงมองหน้าตัวการจะสิ่งอ่ะแล้วมาเลยโอ้เฮียพี่ล้วนนี่ตัวเหม็นแค่กูเช็ดไตตัวเราเลยทุนี่ยาตัวลุงยาไว้เอาหน้าใจลูกเทม่าเหม็นแค่ดูทรมาร์เลยเปล่าฟังหมอตรวจเยี่ยมมือยันนี่ตีกูเหม็นตัวไปเฮ้ยเยี่ยมมือไม่มาตีทีบุไม่ตีตัวไปเหม็นแค่แล้วก็ไม่เอาหลังกูเปลี่ยนจิตเลยเปล่า เมื่อแค่แล้วเปลี่ยนไปลูกจะได้ดูเหมือนไปจิตเลยจ้ะตัวใหญ่เนี่ยเลยจะตีส่งนี่ตัวตัวหลังกูตัวมาตัวกูตัวเต็มที่ตัวมาเลย
Shemu, ngau ke bau, ngati dua bi. Tiada macam mau mengkay. Lurai, dini tiada mabe. Sosso tiada ne, naja tiada be kuare. Tapi mene ngane karo, toya melam tu bu tene. Tiada te, ngujui ni toa mengkay ngucah ke bi. Shemu, tu ni ama thala parore. Toa tu sakhe, la toa kere ka. Tuma ye pina, Shemu piyang ni telu kansani yare. Nunu je, tuma ye kahong potun tu laya toa le sakali caw. Nemba entah jawab si toa parore. ไซเทมาเชื่อมูเน่ด้วยเส้นไซด์ด้วยจะพ่อพ่อปล่อยไว้เอียบออกมาลุเล่ทับไปยันนาเต้เอาไว้สร้างเลยไปยอดทลายกันเลยเด้เนี่ยไปกาลีอุตินิติกาเชื่อมูเน่จะก้าวไปกุญยาเอาพันธีปีเกตโตทวดูซาเคียฮอกันตุเป้ตุมาอยากโตสังเกตเปลี่ยนอมุยไหนทวดไปสุดท้ายโตทวดูซาเคียงกูจีบารีอ๋อยังมาเว้ไซเทียลามิลุเทนทับไปเขาเดี๋ยวมาเอ้กูมูยันตัดยานิลุ เทนชีฮอกันส์พูดด้วยทั้งมีซาตินเอทวดูซาเคงาสาวจารีเนี่ยท่าโตแคปยาลิตคือกูทบีเนี่ยเป็นเอ็งกูแลมปีบาร์เอเชื่อมัวตัวมาปีท่าโตมาสตาร์เกะวิทเทอร์เกลิบาเฮ้ทวดูปีร่าเลยมะบางยังโมปีเกล่ะจะมาโอปีบุมาตัวเลยทวดูจ้ารอเนี่ยเป็นเอ็งยังป้าพี่มะไม่ยืมมาเทนนายดูไปสิจ้าลาเลยกูมัวด้วยเจเน่กูมัวก็เฮ้ทวดูซาเคเนี่ยลองกูไม่ปีอาจารย์เงยเตยเซบีมะเนี่ยน่าด้วยพยองยองแต่ลาบาร์เอเอ็นะเนี่ยลองสังปุ่นลาบ
ตัวเนี่ยบอกเธอเมียเนี่ยพงธนาทุกคู่กูพยองยาโรเม่เลยตัวเนี่ยอย่างชิดเดียวพยองไปว่าเลยนี่แหละกูโม่อย่างชิดไปเลยกูโม่คือเป็นยามาเลยเหรอเนี่ยไปมาเช่นนี้ได้เลยเนี่ยอุดกูลงปองพยาบาลเลยเนี่ยกูโม่ด้วยเจนที่เจนเป็นจริงรู้ป่ะตัวมาเอ๋ล่ะสวยมั่งสีบุเรอะกูเนี่ยเบาตัวเนี่ยพยาเม่เลยแค่สารุยาลาเลยไม่ทุยต่อที่ดูดกู ป้าเป็นหมอตัวเจ้าอย่างไรคะเชื่อมือเอ็นนั่นหรือยังนี่ยังใช่ไหมแค่สารุยาบาร์เลยนี่แค่สารุยาบาร์เลยกูมูใส่เท้ามาตัวบ้านเนี่ยล่ะลูกย้อนไล่เช่นนั่นเลยชิดตัวกูที่ลูกเชื่อมอยู่เนี่ยมันในสิ่งเลยนี่เป็นไอ้นอกสิ่งนี้อะไรนี่เลยกูมูน่าสงสารเลยเนี่ยนอกเสร็จเช่นนี้กูมูจะรอลูกยาบีนี่จะรอพาลูกไม่ยาอะไรงูอยู่บีย้อนในชาติเนี่ยไม่เอ็นกูจีบีรอทว่าตัวสาเกนเซมกำชิมีบาร์เลย ถ้าจ้องรอตุสาเกงห้องแก่ไทยกองด้วยเว้นไทยไล่ยังลงไม่กล้าเอาอย่างผิวไล่เด้งขณะจ้ารอยังลงไม่ถ้าจ้อรอตุสาเกงเป็นเสมาทุ่งเส้นต่อสกัดแต่จะชุดทรัพย์อะไรเก๋ๆมองเห็นมูอันนี้กูได้กูเว้นจีไล่ไอ้ลูกพี่ไปเต็มใจไล่รอตุสาเกงจะกูลงตรงข้าวตัวอะไรยังลงมีพ่อหลานต่อรอตุสาเกงมาเนี่ยมีเสื้อเนบีเนี่ยแม่เองกูพี่พับปารอเลยนี่ ไม่มาเดียวลาไปต่อแค่จะเจนี่มาดูเชื่อมูอัตแอบยังเชื่อลาบีตัวมาเอาลาแพนในตะลุแค่จะยาบาร์เลยกูตัวยาหล่อไม่เนี่ยลูกว่าดังกากูตัวกำมือไม่แม่ยาไม่เล่าแค่บีละตีร้องมาไปตีโดเรนี่เองดังด้าสุระดังมายาลุมาทุ่งรบาบุนี่เองนี่เองเจนชินนี่เองเชนวิโกอาจูชิอังต้องชาบุกูมุมาเจนี่ลูรีกาตุลูกูลูรีปอนี่รอลูกพ่อกูลูเลกูกูยานี่เองลูกเทนิจาร์เลยชาเกเรลูกมาเทนชาบุแต่มูชิเรลูกมาเทนชาบุ กูพ่อกูแต่มูชิไม่มาตีจ้ามาเทนจ้ารอเฉยหนุ่ยพยองบีไม่มีย่อยบ่ได้ในจ้าเลยตีได้ก็อภิเกวะไม่เกวะตาเกวะแต่ไม่เกวะเนี่ยประตูมาไม่เกวะในจ้าบุเลยกูเล่าทารีกูตูกูเล่าทารีตียังก้ามาเกวะในน้าอาจารย์มาไล่พยองในจ้าเลยน้าบัวมาลูกยามพี่สุดเลยเสจามาอาจารย์ชาตัวบัวบ่ยามสวาปงทานาบ่ยามสวาเนียบ่ยามสวากูเพชรทายาเลยโอเมเน เดี๋ยวเองนี่แม่เองเนี่ยนักการผู้ปกครองเลยกูน่าสงสารเนี่ยเพื่อนี่เองจ้าเลยส่งเนี่ยไล่ปารอเลยอันนั้นดูกะเชี่ยมูช่วยเนี่ยจ้าอันนั้นดูอันนั้นช่วยมีส่งเนี่ยอันนั้นเสร็จส่งเช่นนี้เลยชิลี่ย่าล่ะตัวอันนั้นดูอภิโกจิงกัดทางกันกูควายเลยเด้กูมูติดการอภิทัวร์เราไม่เนาะนี่แม่เองช่วงเพื่อชาวงูจุ้ยปารอเลยทุกเช้ามาเองรอตัวสาเกนจะไล่ตัวลูกต้องเจอตัวบีเลยจ้าตัวปารอเลยแต่ที่เพียงวันลายวิทาจีรอ ตัวมาเอ็ปเซตเวนแต่ยืนเวนเอ็ปเช่นนี้เนี่ยเพื่อนเองกูอ่านหน้าต่อจากทวีมาถูกไปทวีตุสาเกมีชาลายาวารอเร่แต่เช่นเดิมมาเป็นแต่กาพูนี่ต่อเชียงเปียสีใสเนี่ยตัวลูดิอาเวนตัวลีเร่ทัวร์ลูมาลูมอพเชปีเหม็นแค่ยังนิวิไลชาเนจิมาไม่ดีวะน่าสงข้างตลาดท่าต่ออาคารเนี่ยตัวเวนจีเร่ประตูมาไม่ชีวีเปลี่ยนทรัพย์มีอภิวอาคารทางชีตลาดภาษาอุทาต่อข้างตลาดจีสีมา แต่เสียงยาทั่วปอลาดีกูลูโมจ้าไหลยาลีทอดิ
ပရိသတ်များခုနားဆင်ကြရတာကတော့စာရေးသူဒီဝတာရေးသားထားတဲ့ဝိညာဉ်ခေါင်တလားဆိုတဲ့ဇလံလေးကိုနားဆင်ကြရတာပဲဖြစ်ပါတယ်။ဇလံပြီးတော့လည်းရင်ခေါင်စိတ်လှူရှာဖွေရဇလံလေးတွေကိုကျွန်တော်တို့ရဲ့နိုင်မဲစတိုရီချန်နယ်ကနေတင်ဆက်ပေးအောင်မှာဖြစ်တာကြောင့်ပရိသတ်ကြီးကစောင့်မျှော်အားပေးနားဆင်ကြပါအောင်ရှင်။အားလုံးကိုကျေးဇူးတင်ပါတယ်။